ຊິເວົ້າເຖິງຄົນທີ່ບໍ່ເຄີຍເສຍສະຫຼະເພື່ອຜູ້ອື່ນນີ້ ແມ່ນເຮົາຊິເຮັດດີປານໃດກໍຊ່າງ ຄົນທີ່ບໍ່ເຄີຍເສຍສະຫຼະຜູ້ອື່ນຊິບໍ່ເຂົ້າໃຈ ແມ່ນບໍ່ລະ? ຂອງເຮົານີ້ໃນຄະຕິວ່າ ທຸກຂອງຄົນອື່ນຄືພາລະຂອງເຮົາ. ເຮົາຊິຂະຈັດທຸກ ບຳລຸງສຸກໃຫ້ກັບຜູ້ອື່ນ ນີ້ຄືຄະຕິຂອງເຮົານະ. ແຕ່ວ່າຕ້ອງກະທຳໂດຍສຳມາທິດຖິ ຖືກຕ້ອງຕາມຄວາມເປັນຈິງ ບໍ່ໄດ້ເຮັດໂດຍມິດສາທິດຖິ ດ້ວຍຄວາມຜິດທາງອັນເປັນເຄື່ອງຂວາງພະນິບພານເດ້. ຈຶ່ງບອກວ່າທຸກຂອງຄົນອື່ນຄືພາລະຂອງເຮົານະ ແຕ່ວ່າເຮົາຈັກທຳດ້ວຍຄວາມເຕັມໃຈ ອີ່ມໃຈ ເອົາເທົ່າທີ່ຊ່ວຍໄດ້ນະ ມັນກໍຕ້ອງມີໂຕອຸເບກຂາວາງໄວ້ຢູ່ເດ້ ເທົ່າທີ່ຊ່ວຍໄດ້ ເພາະວ່າການຊ່ວຍເຫຼືອນີ້ ກໍຄືສຳມາທິດຖິ ຖ້າບໍ່ເປັນໄປຕາມສຳມາທິດຖິ ບໍ່ເປັນຫົນທາງແຫ່ງການພົ້ນທຸກຈາກການວຽນວ່າຍຕາຍເກີດ ກະປ່ອຍເລີຍ ຈັກບໍ່ລະ? ເພາະວ່າຖ້າຊິເຮັດຕາມກິເລດຕັນຫາຂອງຄົນນະ ມັນຊິເອົາທອງຄຳໃຫ້ຜູ້ລະຕັນລະຕັນ ມັນກໍບໍ່ພໍເດ້ເນາະ. ຈັ່ງຊັ້ນແລ້ວ ຈຶ່ງວ່າພະຍາຍາມແນະນຳໃຫ້ທຸກຄົນຮູ້ຫົນທາງໃນການດັບທຸກອັນເກີດຈາກຄວາມເກີດຂອງເຈົ້າຂອງ, ດັບທຸກອັນເກີດຈາກຕັນຫາ ຄືຄວາມຢາກ, ຕັດຂາດອອກຈາກອຸປາທານ ຄືຄວາມຍຶດອາລົມພໍໃຈກັບບໍ່ພໍໃຈຂອງເຈົ້າຂອງໃຫ້ໄດ້. ນີ້ແຫຼະຈຶ່ງບອກວ່າໃຫ້ທຳມະເປັນທານ ນີ້ຄືໃຫ້ຄວາມຈິງເປັນທານ, ໃຫ້ຄວາມຈິງເປັນແນວທາງ, ໃຫ້ຄວາມຈິງເປັນແສງສະຫວ່າງໃຫ້ທຸກຄົນເດີນຕາມ. ອັນສິ່ງທີ່ມັນເປັນມິດສາ ຊິບໍ່ຈິງ ບໍ່ບອກ. ຢ່າງທີ່ບອກ ຄືເວົ້າຢູ່ສະເໝີໆ ເວົ້າຕະຫຼອດໆເດ້ ເລື່ອງສິ່ງສັກສິດ ເລື່ອງເຄື່ອງລາງຂອງຂັງ ເລື່ອງທີ່ກ່ຽວກັບຂໍຮ້ອງອ້ອນວອນ ບູຊາບວງສວງ ບູຊາຢັນ ສະເດາະເຄາະ ຫຍັງຕ່າງໆ ຫຼືໄປເພິ່ງສິ່ງອື່ນທີ່ບໍ່ແມ່ນທຳ ເພິ່ງສິ່ງອື່ນທີ່ບໍ່ເປັນຕົນເອງກັບທຳ. ພວກທີ່ຍັງໄປຫາບູຊາ ກະຊື່ນັ້ນແຫຼະ ບູຊາໃນຄວາມໝາຍ ແຕ່ວ່າເຂົາໃຊ້ສັບພະ ເພາະວ່າມັນເກີດຄວາມຂັງໆຊື່ໆ ຈັກວ່າລະ ພວກຂອງຂັງຈັ່ງຊີ້ ພວກເຮັດພະຍານາກ ນາກບ່ວງບາດ ຫຼືແກະສະຫຼັກຮູບເສືອ ຮູບສິງ ຮູບລິງ ຮູບຂີ້ກ້ຽມສອງຫາງສາມຫາງ ຮູບຂີ້ກ້ຽມເຊີງກັນ ຮູບນົກສາລິກາ ລີ້ນໝາ ໝູ່ນີ້ ມັນຊິໄປຊ່ອຍອີ່ຫຍັງໄດ້? ຖ້າມັນດີຈິງໆ ເຂົາບໍ່ເຮັດຂາຍເດ້ເນາະ. ໂດຍສະເພາະ ເຮົາຊິເນັ້ນຢ້ຳ ໂດຍສະເພາະພິກສຸນັກບວດ ນີ້ ເຮົາຊິເນັ້ນຢ້ຳຕົງນີ້ຢູ່ນີ້. ມັນບໍ່ໄດ້ຮຽນບໍວິໄນ? ເນາະ ມັນບໍ່ຮູ້ຈັກບໍອະລິຍະວິໄນ? ອະລິຍະແປວ່າຜູ້ໄມ່ບຽດບຽນ ສິ່ງທີ່ຄວນກະທຳຕາມ ອັນເປັນຫົນທາງ ຫຼື ແນວທາງຂອງຜູ້ໄມ່ບຽດບຽນ. ມັນໄປບຽດບຽນເຂົາໃນທາງໃດຈັກບໍ່? ຄວາມເຊື່ອ ເຮັດໃຫ້ເຂົາຜິດທາງນະ. ບາງພວກເຫັນ ເຮົາເຄີຍເຫັນຢູ່ດອກ ແຕ່ລະຄົນ ແກະສະຫຼັກຮູບງາຂາສິງເນາະ ເປັນຮູບສິງເຊີງກັນ ແລ້ວກໍເຈາະຮູເຈາະອີ່ຫຍັງມາ ແຂນແອວແຂນຄໍແໝ. ໂອ້ຍ ໄປຮັບຈ້າງຄືເກົ່າຢູ່ເນາະ. ນັ້ນແຫຼ້ວ ອັນພິກສຸນັກບວດພວກນັ້ນກໍອາໄສຜ້າເຫຼືອງ ຜ້າກາສາວະພັດນີ້ເດ້ ບາດນີ້ມາ ມັນໜ້າເຊື່ອຖືເດ້ ຖ້າພວກນີ້ເວົ້າ ແມ່ນບໍ່ລະ? ນັ້ນແຫຼະ ສ່ວນຖ້າເປັນຄາລະວາດ ເປັນຄົນອື່ນໆທີ່ບໍ່ໄດ້ບວດ ນັ້ນເປັນອາຊີບ ກໍຮູ້ຢູ່ແລ້ວ ອາຊີບຂອງປຸຖຸຊົນ ເຂົາກໍຫາກິນແບບນັ້ນ. ແຕ່ວ່າອາຊີບຂອງພະ ຂອງໝູ່ເຂົ້າມາບວດແລ້ວ ບໍ່ແມ່ນແນວນັ້ນເດ້ ແມ່ນບໍ່ຊັ້ນ? ອາຊີບຂອງພວກຕ້ອງເດີນບິນທະບາດດ້ວຍປີແຂ້ງແຫ່ງຕົນເດ້ ເທົ່ານີ້ໜຶ່ງເດ້ລະ. ແລ້ວ ຈັ່ງວ່ານີ້ວ່າແນະນຳໃຫ້ພວກເຮົາອອກຈາກຄວາມຫຼົງໄຫຼ ອອກຈາກຄວາມເຊື່ອ ອອກຈາກສິ່ງທັງຫຼາຍເຫຼົ່ານັ້ນ ມັນບໍ່ຊ່ອຍຫຍັງດອກ ມັນບໍ່ປ້ອງກັນເຈັບກັນປວດກັນປ່ວຍກັນຕາຍໄດ້ດອກ. ເລື່ອງຂອງຄົນ ເລື່ອງຄາລະວາດ ຍົກໄວ້ເດີ ບໍ່ໄດ້ຕີລວມກັບພວກເຈົ້າ. ພວກເຈົ້າຊິຂາຍຫຍັງກໍຂາຍໄປເຖາະ ເພາະພວກເຈົ້າກໍຂາຍປູຂາຍປາ ຂາຍລາບຂາຍກ້ອຍ ຫາສັດມາຂາຍຢູ່ແມ. ຂາຍແນວໝູ່ນີ້ກໍບໍ່ໄດ້ຂ້າດອກ ແຕ່ເລື່ອງຂອງຄາລະວາດ ເຂົ້າໃຈບໍ່ລະ? ຂາຍອັນພວກກະຕຸດຂອງຂັງ ພວກເຄື່ອງລາງຂອງຂັງ ມີດໝໍ ມີດຫຍັງກະ ພວກນີ້ ພວກຄາລະວາດຊິຂາຍກໍຂາຍໄປຕົວະ ຊິຂາຍພະຂາຍເພິກກໍຂາຍໄປຊັ້ນຕົວະ ແມ່ນບໍ່ລະ? ພວກເຂົາຫາປູຫາປາມາຂາຍ ເຂົາກໍຫາມາຢູ່. ພວກເຂົາສັກລົງສັກລາຍເປັນສິລະປະຈັ່ງຊີ້ ເຂົາກໍສັກຢູ່ ແມ່ນບໍ່ລະ? ພວກເຂົາຊິດູດວງ ດູດວງ ເລີກງາມຍາມດີ ສະເດາະເຄາະ ໝູ່ນີ້ເຂົາກໍເຮັດຢູ່ ຄາລະວາດ. ແຕ່ວ່າຖ້າບວດເຂົ້າມາແລ້ວຢ່າເຮັດ. ມຶງບໍ່ຮູ້ຈັກບໍ່ ພິກສຸຫ້າມຊື້ຂາຍແລກປ່ຽນເນາະ. ຈັ່ງຊັ້ນແຫຼ້ວ ປານນັ້ນມາບອກກູສຶກສາວິໄນກັນມັ້ງຊັ້ນ ໂອ້ຍ ບັກເຖົ້າ ມຶງບໍ່ມີລາຍໄດ້ບໍເນາະ? ມັນບໍ່ມີລາຍໄດ້ເດ້ ມັນຈັ່ງມາວ່າໃຫ້ເຮົາ. ເອີຍ ຄົນບໍ່ມີສັດຈະ ມັນຊິເອົາຫຍັງມາສຳເລັດ? ສັດຈະບາລະມີ ບໍ່ມີຄວາມຈິງ. ສັດຈະ ຄຳວ່າສັດຈະນີ້ບໍ່ແມ່ນແຄ່ມີຄຳເວົ້າທີ່ເປັນຈິງຢ່າງດຽວເດ້. ຄຳວ່າບາລະມີ ບາລະມີແປວ່າກຳລັງແຍກອອກ. ກຳລັງທາງກາຍຄືຫຍັງ? ເປັນເຄື່ອງສະໜັບສະໜູນກຳລັງທາງກາຍ ອາຫານ ຢາຮັກສາໂລກ ເຄື່ອງນຸ່ງ ທີ່ຢູ່ອາໄສ ເຄື່ອງອຳນວຍຄວາມສະດວກ. ນີ້ເຄື່ອງເອີ້ນວ່າບາລະມີທາງກາຍ. ເຮົາຊິໄປໃສມາໃສ ເຮົາກໍມີຍານພາຫະນະຕ່າງໆພາໄປ ມີຄົນພາໄປ. ເຮົາກໍມີ ຖ້າເຮົາຢາກຢູ່ກິນຫຍັງເຮົາກໍໄດ້ ເຫັນບໍ່ລະ? ເຈັບໄຂ້ໄດ້ປ່ວຍເຮົາກໍຮັກສາໄດ້ ຢາ ທີ່ຢູ່ອາໄສເຮົາກໍມີມາກມາຍ. ນັ້ນແຫຼ້ວ ນີ້ເອີ້ນວ່າບາລະມີທາງກາຍ. ບາລະມີທາງວາຈາ ຄືເປັນຄົນທີ່ພູດຕາມຄວາມເປັນຈິງ ພູດຈິງ ພູດຈິງ ແລ້ວກໍທຳຈິງພ້ອມ. ສິ່ງໃດທີ່ໄມ່ຈິງໄມ່ນຳເຂົ້າມາພູດ ນີ້ແໝ ຮຽກວ່າບາລະມີທາງວາຈາ ຈຶ່ງຮຽກວ່າສັດຈະບາລະມີ. ບາລະມີທາງກາຍກໍຢ່າງໜຶ່ງ ບາລະມີທາງວາຈາກໍຢ່າງໜຶ່ງ ລວມແລ້ວກໍຄືບາລະມີທາງໃຈ. ຄົນເຮົາຖ້າມີຄວາມບໍລິສຸດໃຈໃນການຊ່ວຍເຫຼືອຜູ້ອື່ນ ນັ້ນແຫຼະ ບາລະມີ ກຳລັງໃຈສູງ ພວກນີ້ ຈັກບໍ່ລະ? ຈັ່ງວ່າທຸກຂອງຄົນອື່ນຄືພາລະຂອງເຮົາ ແຕ່ເຮົາຈະທຳດ້ວຍຄວາມເຕັມໃຈ ສຸກໃຈທີ່ໄດ້ທຳນະ. ແຕ່ຖ້າຈະທຳແລ້ວກໍຕ້ອງທຳຕາມຄວາມເປັນຈິງ ໄມ່ໄດ້ທຳຕາມຄວາມເຊື່ອ ແຕ່ທຳຕາມຄວາມເປັນຈິງ ຄືແນະນຳໃຫ້ທຸກໆຄົນຮູ້ຄວາມຈິງຂອງຊີວິດເຈົ້າຂອງເອງຢູ່ນີ້ແຫຼະ. ຕັ້ງແຕ່ກີ້ແຕ່ເກົ່າແຕ່ກ່ອນ ຜູ້ໃດກະຢາກໄດ້ເຫຼັກໄຫຼເນາະ ຈັກມັນດີແມ່ງທາງໃດ ມີແຕ່ແນວຕົວະກັນ ແມ່ນບໍ່ຊັ້ນ? ບາດນີ້ກໍໄປສັກຂີ້ກຽມຫາວ ກຽມສອງຫາງສາມຫາງເຂົ້າໄປ ໄປສັກເສຍຫົວຂາດ ເສືອເພັ່ນວ່າຊັ້ນ. ໂອ້ຍ ຊິໄປສັກມາຫຍັງ ມັນມີແຕ່ຢ້ານຄົນແໝ. ສັກກູນີ້ຍັງບໍ່ຢ້ານຄົນ ກູບໍ່ໄດ້ຢ້ານເຂົາຂ້າເດ້ ກູຢ້ານແຕ່ກູຂ້າເຂົາເທົ່ານັ້ນເດ້ ກູນີ້ ນັ້ນແຫຼ້ວ ແມ່ນບໍ່ລະ? ເຮັດເຂົາແລ້ວ ກຳອັນນັ້ນກໍຄືນຫາຕົນຄືເກົ່າແໝ. ແນ່ ກໍເວົ້າຕາມຄວາມຈິງອີກເດ້ລະ. ຫາກບໍ່ແມ່ນນັກເລງວ່າບໍ່ຢ້ານໃຜ ຮູ້ຈັກບໍ່ລະ? ບໍ່ແມ່ນແບບນັ້ນ. ບໍ່ແມ່ນຄົນພານນະ. ແລະ ຜູ້ໃດຍັງໄປອາໄສສິ່ງສັກສິດທັງຫຼາຍ ຍັງໄປຂໍຮ້ອງອ້ອນວອນຈາກ ສົມມຸດວ່າ ຮູບແກະສະຫຼັກ ແກະສະຫຼັກສິງ ແກະສະຫຼັກເສືອ ແກະສະຫຼັກນົກສາລິກາ ແກະສະຫຼັກອັນຫຍັງບັກນ້ອຍໆແໝ ບັກຂາດສານອາຫານແໝ ກຸມານທອງ ແລ້ວກໍແກະສະຫຼັກອັນນາງກວັກໄປຈັ່ງຊີ້ແໝ ຕ່າງໆ ຮູບປັ້ນໝູ່ນັ້ນແຫຼະ ນາກເນີກໝູ່ນັ້ນນະ ບ່ວງບາດບ່ວງເບີດ ໂອ້ຍ ໄຮ້ສາລະ ເຫັນບໍ່? ສ່ວນຄົນທຳມະດາຄາລະວາດຊິເຮັດກໍເຮັດໄປ ແຕ່ວ່າໝູ່ພິກສຸສົງນີ້ ໝາຍເຖິງວ່າທຳລາຍພະວິໄນ ເຊິ່ງທຳລາຍພະວິໄນດ້ວຍການຊື້ຂາຍ ແລະ ແລກປ່ຽນ ແລ້ວກໍໄມ່ເປັນໄປຕາມຄວາມຈິງອີກ ເສຍສັດຈະອີກ. ເສຍສັດຈະບາລະມີໃຫຍ່ຢູ່ເດ້ ບໍ່ແມ່ນສັດຈະແຄ່ປາກເວົ້າເດ້. ອັນຕົວະມັນຕົວະຢູ່ແລ້ວລະ ຢາກໄດ້ຫຍັງ ອັນອະທິຖານເອົາເດີ ນີ້ກໍເສຍແລ້ວ ບາລະມີທາງວາຈາ ສັດຈະວາຈາບໍ່ມີ ຈັ່ງຊັ້ນຕົວະ. ຊິໄປວ່າຫຍັງກັບໂລກຸດຕະລະສັດຈະ, ໂລກິຍະສັດຈະ ຫຼື ປະລະມັດຖະສັດຈະ ເຂົ້າໃຈບໍ່ລະ? ມັນຊິໄປມີຫາມັນຫຍັງແນວຊັ້ນ ຫັ້ນແຫຼະ. ອ້າວ ລຸ້ນນີ້ ລຸ້ນລວຍໄມ່ເລີກບໍ? ລຸ້ນເໜືອດວງບໍ? ແມ່ນບໍ່? ລຸ້ນເໜືອດວງ ລຸ້ນທັນໃຈ ແລ້ວກໍລຸ້ນໃດອີກ? ໂອ້ຍ ຈັກລຸ້ນໃດແມ່ງລະ ກູກໍບໍ່ຈັກ ກູບໍ່ໄດ້ສົນໃຈແນວໝູ່ນີ້ພໍປານໃດ. ບໍ່ໄດ້ສົນໃຈເດ້ຈິງໆ ບໍ່ວ່າແຕ່ພໍປານໃດ ບໍ່ໄດ້ສົນໃຈເລີຍ ເພາະວ່າມັນບໍ່ເປັນຄວາມຈິງ ບໍ່ມີສິ່ງສັກສິດໃດຊິມາດົນບັນດານ. ນັ້ນແຫຼະ ມັນເລີຍເອີ້ນວ່າຫຼອກລວງທາງຈິດ ຄືຄວາມເຊື່ອ ທາງວິນຍານ ຄືຄວາມຮູ້ສຶກທີ່ເຂົາເຊື່ອຫຼົງໄປແລ້ວ ຮູ້ຈັກບໍ່? ຫຼອກລວງທາງຈິດວິນຍານ ເຮັດໃຫ້ຄົນງົມງາຍຫຼົງໄຫຼລຸ່ມຫຼົງເຂົ້າໄປ ຫຍິບຈັບອັນນັ້ນອັນນີ້ມາ ຂີ້ເຫຼັກໄຫຼ ມັນກໍຊາຂີ້ເຊື່ອມຊື່ໆ. ມັນຊິອຶດຢາກຫຍັງ ເວລາເຂົາເຊື່ອມເຫຼັກແໝ ໄປຫາເກັບເອົາມາໄວ້ເນາະ ແລ້ວກໍເອົາໄປຜະສົມກັນກັບຂີ້ເຜິ້ງ ກັບທຽນ ກັບນັ້ນກັບນີ້ເຂົ້າໄປ ເປັນຕາຂັງ ເປັນມັນຫຍາບໆ. ນີ້ພູດເຖິງພິກສຸນັກບວດເດີ້. ສ່ວນຄົນທຳມະດາພວກເຈົ້າກໍຂາຍໄປໂລດແລ້ວ ຖ້າເຂົາຫາຜັກຫາປູຫາປາມາຂາຍ ເຂົາກໍຂາຍ ເຂົາກໍຫາຢູ່ແໝເນາະ. ເລີກງາມຍາມດີ ເບິ່ງເລີກ ດູດວງດູຫຍັງ ເພິ່ນກໍເຮັດໄປ ພວກຄາລະວາດເດີ້. ຂ້ອຍບໍ່ໄດ້ວ່າພວກເຈົ້ານັ້ນເປັນອາຊີບ ອາຊີບຂອງພວກເຈົ້າ ດີກວ່າໄປປຸ້ນໄປຈີ້ຢູ່ເດ້. ແຕ່ວ່າຖ້າພິກສຸສົງກະທຳແລ້ວ ລຽກວ່າປຸ້ນສາສະໜາ ປຸ້ນຄວາມເຊື່ອ ປຸ້ນຄວາມສັດທາ ປຸ້ນຈິດ ປຸ້ນວິນຍານເຂົາ ເຂົ້າໃຈບໍ່ລະ? ອັນຖາມເຈົ້າຂອງໂລດ ຜູ້ໃດໄດ້ມາກໍດີ ລຸ້ນດວງເສດຖີຈັ່ງຊີ້ ລຸ້ນມະຫາເສດຖີ ລຸ້ນມະຫາລະລວຍ ຫຼືລຸ້ນເໜືອດວງຈັ່ງຊີ້ເນາະ. ເຈົ້າຂອງທີ່ມີມາແລ້ວແໝ ຂໍມັນໄດ້ຈັກເທື່ອບໍ່? ແມ່ນບໍ່ລະ? ບໍ່ໄດ້ ມີແຕ່ໄປຮັບຈ້າງເອົາຄືເກົ່າ ໄປຫາເງິນເອົາເອງ. ແລ້ວຫຼາຍຢ່າງຢູ່ເດ້ ຜ້າຢັນຜ້າເຍິນອີ່ຫຍັງຫາມຶງນີ້ ຊິໄປກັນອີ່ຫຍັງໄດ້ດຽວນີ້ເນາະ ຊິຕົວະ. ນີ້ພູດເຖິງພິກສຸນັກບວດທີ່ທຳເດຍລະສານວິຊາກໍແມ່ນ ຈັກບໍ່ລະ? ກໍຍັງວ່າເພິ່ນບໍ່ໃຫ້ຊື້ປ່ຽນ ໄດ້ແລກຂາຍ ຊື້ຂາຍແລກປ່ຽນ ມັນເປັນການໂກງເຂົາ ແມ່ນບໍ່ຊັ້ນ? ດີບໍ່ດີໂກງເງິນເຂົາເດ້ນັ້ນເນາະ ບາດດຽວເທົ່າໜຶ່ງເດ້ ຄ່າຂອງພະແທ້ໆນັ້ນ ຈັກບໍ່ລະ? ບາດດຽວ ບໍ່ໄດ້ຫຼາຍບາດເດ້. ຈັ່ງຊັ້ນແລ້ວ ວ່າແຕ່ກູຫຼາຍ ບັກເຖົ້າ ກູບໍ່ໄດ້ເຖົ້າເດ້ ກູໜຸ່ມຢູ່ ມັນໜ້າລັກພ້ອມເນາະ. ຕາສິນ ຕັ້ງແຕ່ຕາສິນລາວກໍຍັງໜ້າລັກ ນັ້ນແຫຼະ ເລີກງົມງາຍໄຮ້ສາລະກັບສິ່ງເຫຼົ່ານີ້. ທຸກຄົນເກີດມາລ້ວນແລ້ວແຕ່ໄມ່ມີເຄື່ອງປ້ອງກັນຄວາມເຈັບ ໄມ່ມີເຄື່ອງປ້ອງກັນຄວາມແກ່ ໄມ່ມີເຄື່ອງປ້ອງກັນຄວາມປ່ວຍ ໄມ່ມີເຄື່ອງປ້ອງກັນຄວາມຕາຍ. ສັດທັງຫຼາຍຕາມຄວາມຈິງແລ້ວ ເກີດແລ້ວຕ້ອງແກ່ ຕ້ອງເຈັບ ແລະ ຕ້ອງຕາຍ ແນ່ນອນຢູ່ແລ້ວ. ຄົນເຮົາຕ້ອງພັດພາກຈາກສິ່ງທີ່ຮັກ ແມ້ໄມ່ຈາກກັນເປັນ ແຕ່ສຸດທ້າຍກໍຕ້ອງຈາກກັນຕາຍ ແມ່ນບໍ່ລະ? ຈັ່ງຊີ້ຕົວະ ບໍ່ມີເຄື່ອງປ້ອງກັນໄພຍັນອັນຕະລາຍໄດ້ຍິ່ງກວ່າສະຕິຂອງເຈົ້າຂອງ ບໍ່ມີ. ສະຕິຕົວເອງນັ້ນເອງ ປ້ອງກັນຕົນເອງ ເຂົ້າໃຈບໍ່ລະ? ນັ້ນແຫຼະ ປ້ອງກັນຫຼາຍຢ່າງ. ຄຳວ່າສະຕິມີຄວາມໝາຍລະອຽດເລິກເຊິ່ງກວ້າງຂວາງເດ້. ປ້ອງກັນຄວາມໄມ່ກົວຕາຍ ປ້ອງແບບໃດ? ລະລຶກນຶກເຖິງແລ້ວວ່າສັດໂລກຕ້ອງແກ່ ຕ້ອງເຈັບ ຕ້ອງຕາຍ ສຸດທ້າຍລາວກໍຕ້ອງຕາຍ. ນີ້ເອີ້ນວ່າສະຕິ ຊຶ່ງເປັນສຳມາສະຕິ ເຂົ້າໃຈບໍ່ລະ? ນຶກເຖິງຄວາມຈິງ ມັນປ້ອງກັນໃດ? ປ້ອງກັນຄວາມກັງວົນ ປ້ອງກັນຄວາມເຮົາຮ້ອນ ເພາະວ່າຍອມຮັບຄວາມຈິງ ເຂົ້າໃຈບໍ່ລະ? ບາດນີ້ ສ່ວນເຄື່ອງລາງຂອງຂັງທີ່ວ່າມາ ມີດໝໍ ມັນກໍປ້ອງກັນໂຕໄດ້ຢູ່ ຖ້າມັນໃຫຍ່ ຫຼືມັນແຫຼມການິ້ວມືນີ້ກໍແທງເຂົາໄດ້ຢູ່ເນາະ. ແຕ່ຖ້າວ່າໄປປ້ອງກັນອີ່ຫຍັງທີ່ມັນເປັນອະມະນຸດ ທີ່ເປັນອະກຸສົນ ທີ່ເປັນໄລ່ຜີ ແມ່ນບໍ່? ໄລ່ຜີ ຫຼືໄລ່ອະວະມົງຄົນອີ່ຫຍັງ ອະວະມົງຄົນ ສິ່ງທີ່ບໍ່ເປັນມົງຄົນ ມັນກໍຢູ່ໃນໃຈຂອງເຈົ້າຂອງລະ ມັນຊິໄປຢູ່ໃສ? ຮູ້ຈັກບໍ່ລະ ຄຳວ່າມານພົມມະລິດນັ້ນ? ກໍຄືຄວາມຄິດຂອງເຈົ້າຂອງເອງ ແມ່ນບໍ່ລະ? ເຈົ້າກຳນາຍເວນຄືໃຜ ຖ້າໄມ່ໃຊ່ໃຈຕົວເອງ? ເຈົ້າກຳນາຍເວນຄືຄວາມຮູ້ສຶກຕົວເອງ, ຄຳວ່າໃຈຄືຄວາມຮູ້ສຶກເຮົານີ້ແຫຼະ ໃນຄວາມພໍໃຈ ຫຼື ບໍ່ພໍໃຈ. ມານຜູ້ມີລິດຄືຄວາມຄິດຂອງຕົນເອງ, ເຈົ້າກຳນາຍເວນທີ່ແທ້ຈິງຄືຄວາມຮູ້ສຶກຂອງຕົວເອງ. ມານອະໄລຈະໄປຍິ່ງໃຫຍ່ເທົ່າກັບໃຈຕົວເອງ? ເຂົ້າໃຈບໍ່ລະບາດ? ແລ້ວໃຈແປຄືຄວາມຮູ້ສຶກ ພໍໃຈກັບບໍ່ພໍໃຈນັ້ນແຫຼະ. ແລ້ວມານຜູ້ມີລິດກໍຄວາມຄິດມັນອອກຈາກໃຈ. ມັນສູນໃສ່ເຂົາ ມັນຢາກຂ້າເຂົາ ຄືເຮົານີ້ແຫຼະ. ກູບໍ່ໄດ້ຢ້ານເດ້ເຂົາຂ້າເນາະ, ຢ້ານແຕ່ກູຂ້າເຂົາເທົ່ານັ້ນເດ້. ອ້າວ ແນວນັ້ນຕົວະ. ນັ້ນແຫຼ້ວ ວ່າບອກຄວາມຈິງໃຫ້ແຕ່ລະຄົນຮູ້. ຖ້າເຮົາຊິຖືຄຳວ່າເຄົາລົບນັບຖືນີ້ ມັນກໍຢ່າງໜຶ່ງ. ບູຊາແປວ່າຍິນດີກະທຳຕາມດ້ວຍຄວາມເຄົາລົບນັບຖືເດ້. ຄືວ່າເຮົາບູຊາພະພຸດທະເຈົ້າ, ບູຊາພະທຳ, ບູຊາພະສົງ ຄືຍິນດີກະທຳຕາມດ້ວຍຄວາມເຄົາລົບນັບຖື. ບາດນີ້ເຮົາມີຮູບຫຼຽນພະພຸດທະເຈົ້າ ຫຼື ຮູບຫຼຽນພະສົງ ເຮົາຍິນດີກະທຳຕາມຄຳສອນເພິ່ນ ເຂົ້າໃຈບໍ່ນີ້? ບໍ່ໄດ້ເອົາໄປຂັງ, ບໍ່ໄດ້ເອົາໄປປ້ອງກັນປືນ, ບໍ່ໄດ້ເອົາໄປລຽກຊັບ, ບໍ່ໄດ້ເອົາເປັນເມດຕາມະຫານິຍົມນິຢອກອີ່ຫຍັງ ແມ່ນບໍ່ລະ? ບໍ່ໄດ້ເອົາໄປເພື່ອໃຫ້ມັນໄປບັງຄັບຂົ່ມເຫງເອົາເງິນຄົນ ແມ່ນບໍ່ລະ? ຊັ້ນແລ້ວ ພວກຂາຍອັນນີ້ ອັນນີ້ມະຫາ ອັນນີ້ອະທິຖານເອົາເດີ ອັນລຽກຊັບ ແມ່ນບໍ່? ເປັນເມດຕາມະຫານິຍົມ ເປັນຂອງລຽກຊັບ. ເບິ່ງດູ ຊິໄປລຽກເອົານຳຜູ້ອື່ນຕິ ແມ່ນບໍ່ຊັ້ນ? ເປັນຄວາມຈິງຕົວະແນວນີ້ ແມ່ນບໍ່? ແລ້ວເມດຕາຈິງໆ ຄືການຊ່ວຍເຫຼືອຜູ້ອື່ນພຸ້ນ ແມ່ນບໍ່ລະ? ຖ້າເຮົາຮັກຕົວເອງຈິງໆ ແລ້ວລະກໍນີ້ ເຮົາຈະໄມ່ທຳຮ້າຍໃຄເລີຍ ທັງຄົນແລະສັດ. ນີ້ຄືການຮັກຕົວເອງຈິງໆ ເມດຕາຕົວເອງຈິງໆ. ເມດຕາຄືການໄມ່ທຳຮ້າຍຜູ້ອື່ນ. ຫົວໃຈຂອງສິນຄືຫຍັງ? ສິນເປັນຊື່ມັນຊື່ໆເດ້. ການທີ່ໄມ່ມີຄວາມຄິດໃນການທຳຮ້າຍບຽດບຽນຜູ້ອື່ນໃຫ້ເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ ນີ້ຕ່າງຫາກ ແລະ ໂຕນີ້ຕ່າງຫາກທີ່ປ້ອງກັນໂຕເຮົາເອງ. ໂຕເຮົາເອງປ້ອງກັນໂຕເຮົາເອງນີ້ແຫຼະ ດ້ວຍການທີ່ໄມ່ໄປທຳຮ້າຍໃຄເລີຍ ບໍ່ໄປລັກໄປປຸ້ນໄປຈີ້ໃຜ ນັ້ນແຫຼະ. ນີ້ແຫຼະຄືການຮັກສາຕົວເອງ ຮັກສາແບບນີ້ ແລ້ວກໍຊອບແບ່ງປັນຊ່ວຍເຫຼືອຜູ້ອື່ນ ຕາມຄວາມຈິງພ້ອມ. ຈັ່ງບອກ ຜູ້ໃດມີຂອງຂັງກໍ ສ່ວນມາກພວກເຈົ້າເປັນບ້ານຳແນວມື້ນັ້ນ ຫວງໄວ້ ແຖມຊ້ຳອັນນັ້ນອັນນີ້ມາ ເອົາໄປເວົ້າອວດເຂົາເນາະ ເອົາໄປເວົ້າອວດກັນ ລາຄາເທົ່ານັ້ນ ລາຄາເທົ່ານີ້ເດ້. ແລ້ວກໍພວກພິກສຸນັກບວດ ມັນເປັນຕາໜ້າເຊື່ອຖືຢູ່ແລ້ວ ຕີກຸຂ່າວຂຶ້ນມາວ່າລຸ້ນນີ້ດີຈັ່ງຊັ້ນຈັ່ງຊີ້. ທັງເທື່ອກໍບອກເລກບອກຫວຍໄປເນາະ ບອກໄປ 1000 ຄົນຖືກຢູ່ຜູ້ໜຶ່ງ ເວົ້າເອົາຜູ້ຖືກນັ້ນແຫຼະ ຖືກ 5 ບາດໜຶ່ງເດ້ຫັ້ນນີ້ ຊື້ໄປເບິດນັ້ນ 15,000 ຖືກ 5 ບາດໄດ້ 350 ເທົ່ານັ້ນແຫຼະ ຖືກສອງໂຕພ້ອມ. ຖືກອັນໂຕເຂົາແຖມແໝ ເປີເຊັນແໝເນາະ ຈັ່ງຊີ້ ຊັ້ນແລ້ວ ອີ່ຫຼີນັ້ນແຫຼະ ໂຕນີ້ແຫຼະ ວ່າຊັ້ນ. ພໍດີບັກຫ່ານັ້ນໄປບອກເລກເຂົາ ພໍດີເຮັດບຸ້ຍບ້າຍ ທຳຕາເຮັດປາກ ທຳຕາເຮັດມືງອມໆແງມໆໄປ ຕີເລກ. ພວກປັ່ນກໍໄປຂີດວົງກົມໄວ້ເດ້ ດູດີໆ ວ່າເດ້ເນາະ ດູຫີແມ່ມຶງບໍ ແລ້ວຈັ່ງຊັ້ນແລ້ວ ຢ່າໄປ ຖ້າເຮົາເປັນຄຳວ່າຊາວພຸດແທ້ໆ ຕ້ອງບໍ່ມີຄວາມເຊື່ອ ເລີກງາມຍາມດີ ດວງດາວ ວັນເດືອນປີເກີດ ການສະເດາະເຄາະ ການຂໍຮ້ອງອ້ອນວອນ ບູຊາຍັນຕ່າງໆ ບໍ່ມີ. ເຂົ້າໃຈບໍ່ລະ? ຊິບໍ່ໄດ້ໄປສົນໃຈສິ່ງເຫຼົ່ານີ້ເລີຍ. ແລ້ວກໍການເຊື່ອສິ່ງນັ້ນສັກສິດ ສິ່ງນີ້ສັກສິດ ບໍ່ມີເລີຍ. ການທີ່ຈະເອົາວັດຖຸສິ່ງຂອງອັນອື່ນ ອັນເປັນ ໄມ່ວ່າຈະເປັນຮູບຂອງເດຍລະສານ ເຂົ້າໃຈບໍ່ນີ້? ບາງພວກກໍເຮັດສິງ ສິງຂະເໝນ ສິງຫຍັງແດ່ລະ ຈັກສິງຫີແມ່ຫຍັງລະເນາະ ສິງຊູ ແລ້ວມາເຈາະໃສ່ກົ້ນມັນກໍໃຫ້ຫ້ອຍແອວໄວ້ ປ້ອງກັນໂຕມັ້ງ ລຽກຊັບມັ້ງ ແລ້ວແຕ່ເຂົາຊິຕົວະໄປເດ້. ພຸດທະ ທີ່ຜູ້ເຂົ້າເຖິງຄວາມຈິງ ແມ່ນທັນໄດ້ລະຫຍັງໄດ້ກໍຊ່າງ ແຕ່ວ່າໂດຍຄວາມເຫັນ ຮູ້ຈັກບໍ່? ທັດສະນະນີ້ແປວ່າຄວາມເຫັນທີ່ລົງໂຕ. ຍານທັດສະນະນີ້ ຍານແປວ່າຮູ້ ຮູ້ ຮູ້ຕາມຄວາມເປັນຈິງທີ່ລົງໂຕແລ້ວ ວ່າບໍ່ມີສິ່ງສັກສິດໃດທີ່ດົນບັນດານນັ້ນນີ້ເຮົາໄດ້. ສິ່ງທີ່ປົກປ້ອງດົນບັນດານເຮົາໄດ້ຈິງໆ ກໍຄືບຸນທີ່ເຮົາເຮັດເອງ ທານ ສີນ ພາວະນາ ເນກຂະມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ເມດຕາ ອຸເບກຂາ ໂຕນີ້ຕ່າງຫາກທີ່ກໍ່ເກີດຂຶ້ນເປັນບຸນຍະລິດ. ຈັກບໍ່ລະ ອີ່ໃດຊິສູ້ບຸນຍະລິດໄດ້? ພວກທີ່ເຂົາເຈົ້າມີອະພິນຍາສະແດງລິດນັ້ນໆນີ້ໆໄດ້ ມີ ເຮັດໄດ້. ສົມມຸດວ່າເຂົາໄດ້ກະສິນຟົງກະສິນໄຟ ເຂົາຊິພົ່ງໄຟມາໃສ່ເຮົາ ກູບໍ່ຮູ້ຈັກຫຍັງ ເຮົາເຮັດຫຍັງບໍ່ເປັນ ແຕ່ວ່າບາລະມີ 10 ທີ່ເຮົາສັ່ງສົມໄວ້ແລ້ວ ປົກປ້ອງເຮົາເອງ ແມ່ນບໍ່ລະ? ບໍ່ຕ້ອງໄປທ່ອງຄາຖາສະທ້ອນກັບດອກ. ມາເຮັດໃສ່ກູແດ່ເຖີນ ຜູ້ໃດອັນມີເກັ່ງໆກໍເລີຍເນາະ. ເວົ້າມາແຕ່ດົນແລ້ວເດ້ ເວົ້າມາຕະຫຼອດ ເຮັດໃສ່ກູແດ່. ພວກເຂົາສັ່ງກໍມີຢູ່ແລ້ວແໝ. ນັ້ນແຫຼະ ສັ່ງຕົວະ ມັນບໍ່ໄດ້ຂາຍຂອງ ມັນບໍ່ໄດ້ຂາຍຂອງຂີ້ຕົວະ ຂອງຫຼອກລວງ. ມັນບໍ່ໄດ້ຂາຍຕຸກກະຕາ. ນີ້ພູດເຖິງພະ ເຖິງບໍ່ແມ່ນພະ ພວກລຽນແບບພະ ເຂົ້າໃຈບໍ່ລະ? ພິກສຸນັກບວດເຮົາເນັ້ນຢ້ຳສະເໝີເດີ. ນັ້ນເປັນການທຳລາຍພະທຳພະວິໄນ ທຳລາຍຄວາມຈິງທີ່ພະສາສະດານຳມາສະແດງ ຮຽກວ່າທຳລາຍພະທຳ. ທຳລາຍພະວິໄນ ໝາຍເຖິງວ່າເຄື່ອງປ້ອງກັນຕົນເອງເດ້ ພະວິໄນແມ່ນບໍ່ລະ? ວິໄນນີ້ເປັນເຄື່ອງປ້ອງກັນພິກສຸນັກບວດເດ້. ພິກສຸນັກບວດ ບວດເຂົ້າມາແລ້ວກໍຕ້ອງຮັກສາພະວິໄນ ແລ້ວພະວິໄນຊິກັບມາຮັກສາເຮົາເອງ. ຈຶ່ງບອກ ຜູ້ໃດບວດເຂົ້າມາແລ້ວນີ້ ຊິຢູ່ດົນຫຼືບໍ່ດົນກໍຊ່າງ ໃຫ້ສຶກສາອະລິຍະວິໄນ ເພາະວ່າເຮົາແກ່ຢູ່ແລ້ວ ແມ່ນບໍ່ລະ? ຖ້າຜູ້ຢູ່ດົນໆແດ່ ກະວ່າບໍ່ມີກຳນົດນັ້ນ ເອົາໄປສຶກສາໃຫ້ມັນ ເອົາໄປພົກໃສ່ໄປເລີຍ ເພາະວ່າຊິໃຫ້ຈຳໄດ້ທັງເບິດ ຈຳບໍ່ໄດ້ທັງເບິດເດ້ ມັນຫຼາຍຂໍ້ ຈຳບໍ່ໄດ້ທັງເບິດ ໂດຍອະເນກປະລິຍາຍ ມັນເປັນແສນ. ໂດຍຫົວຂໍ້ທົ່ວໄປ ພໍປານກາງນະ ກະເຂົາເຈົ້າກໍວ່າ ສິນ 227 ໂດຍພຸດທະບັນຍັດ 150 ອະນຸບັນຍັດມາບວກກັນກັບອະນຸບັນຍັດເຂົ້າໄປໃໝ່ນີ້ເປັນ 227 ຈັກບໍ່ລະ? ແຕ່ວ່າມັນມີ 1.1 1.2 ເດ້ ບາດນີ້ 3,250 ຂໍ້ ນີ້ໂດຍບໍ່ທັນໄດ້ແມ່ນອະເນກປະລິຍາຍເດ້ນີ້. ອັນຕົວນັ້ນມັນບໍ່ເປັນຕາເຮັດຫຍັງເລີຍເດ້ ເປັນຕາເຮັດຄືພະພຸດທະຮູບນີ້ແຫຼະເນາະ. ບວດເຂົ້າມາແລ້ວມັນກໍມໍຢູ່ຫັ້ນແຫຼະ ນັ້ນເຮັດຄືເພິ່ນນັ້ນໂລດ. ແມ່ນຊິເຮັດຈັ່ງໃດກໍຊ່າງເດ້ບາດນີ້ ແຕ່ພະພຸດທະຮູບຍັງມີຄົນດ່າແໝເນາະ ແມ່ນບໍ່? ໂອ້ຍ ໄປຫຍຸ້ງຫຍັງກັບກູ ຍັງມີຄົນດ່າເດ້. ໂອ້ຍ ໝ່ອງນີ້ຄືບໍ່ງາມແທ້ ຄືວ່າເດ້ເນາະ. ເພິ່ນບໍ່ຫົວຊາເດ້ນັ້ນ ນັ້ນແຫຼະ. ໂອ້ ຫົວຊານີ້ແປວ່າຫຍັງ? ພວກບໍ່ມີການສຶກສານີ້ເຂົ້າໃຈບໍ່ນີ້? ເພິ່ນບໍ່ສົນໃຈໃສ່ໃຈ. ຫົວຊານີ້ແປວ່າໄມ່ໄດ້ເອົາມາໃສ່ໃຈເດີ. ແປວ່າໄມ່ເອົາມາໃສ່ໃຈ ຫົວຊາ. ພາສາທຳວັນລະຄຳເດ້ນີ້. ບໍ່ແມ່ນພາສາໄທເດ້ ພາສາທຳວັນລະຄຳ ຫຼືຫຼາຍໆຄຳ. ແຍ່ງຊີນກູແລ້ວບາດນີ້ ເອົາໂລດ ນີ້ແຍ່ງຊີນລະ ນັ້ນແຫຼະ. ຄຳວ່າບາລະມີ ບາລະມີນີ້ແປວ່າກຳລັງເດີ. ທານະບາລະມີ ສີລະບາລະມີ ເຂົ້າໃຈບໍ່? ເນກຂະມະບາລະມີ ປັນຍາບາລະມີ ຂັນຕິບາລະມີ ວິລິຍະບາລະມີ ວິລິຍະບາລະມີຈັ່ງຂັນຕິເນາະ ຈັ່ງສັດຈະບາລະມີ. ທີ່ມານັ່ງຢູ່ນີ້ບໍ່ແມ່ນວ່າບໍ່ໄດ້ບາລະມີຢ່າງໃດຢ່າງໜຶ່ງເດ້ ໄດ້ຂັນຕິບາລະມີ ເຂົ້າໃຈບໍ່ລະບາດນີ້? ໄດ້ກຳລັງແຫ່ງຄວາມອົດທົນ ມັນບໍ່ຢາກນັ່ງເດ້ ມັນຢ້ານຕີ ມັນກໍເລີຍໄດ້ອົດທົນເອົາ ມັນຢ້ານຖືກແສ້ ມັນກໍເລີຍໄດ້ພຽນພະຍາຍາມໄດ້ສອງຢ່າງ ວິລິຍະກັບຂັນຕິຄູ່ກັນ. ນັ້ນແຫຼ້ວ ຮ່າງກາຍມັນກໍເລີ່ມແຂງແຮງໄປເລື້ອຍເດ້ ແມ່ນບໍ່ລະ? ແລ້ວເປັນຫຍັງຈັ່ງເອີ້ນມັນມາ ທຳທ່າເຈັບທ້ອງ ປວດຫົວ ໂອ້ຍ ປວດຢູ່ເປັນເດືອນ ປວດຫາແມ່ມຶງຕິ ລູກອີປະສາດ ໃສລະແມ່ມັນ ມື້ໃດກໍແລ່ນໄປບອກ ໜູເຈັບທ້ອງ ເຈັບທ້ອງແມ່ງບໍ່ ນອນຫຼິ້ນໂທລະສັບຢູ່ຫັ້ນ ຈັ່ງຊັ້ນແຫຼ້ວ ມຶງຂຶ້ນໄປນັ່ງໄປນອນຢູ່ນຳກູນີ້ ໄປວ່າ ເຮັດບໍ່ໄດ້ມຶງເດີ ບາດນີ້ກູຊິບໍ່ໃຫ້ມຶງຢູ່ນຳ. ບາດນີ້ມັນຊິເປັນເນນລຸ້ນພີ່ເດ້ ຖ້າມີລຸ້ນນ້ອງມາບວດນຳ ແມ່ນບໍ່ລະ? ມຶງຊິເອົາຫຍັງໄປສອນເຂົາ? ຫຼິ້ນໂທລະສັບນີ້ບໍ່ສອນກັນ. ຫັ້ນແຫຼ້ວ ເປັນແມ່ງຢູ່ເບິດມື້ເບິດເວັນໂລດ. ນັ້ນແຫຼ້ວ ຕອນນີ້ຕ້ອງມີລະບຽບ ບາດນີ້ຜູ້ໃດເຮັດບໍ່ໄດ້ຕາມລະບຽບກໍໃຫ້ໄປນະ ບໍ່ໃຫ້ຢູ່. ເລີ່ມພວກປິດເທີມໃໝ່ຂຶ້ນມານີ້ກໍຢ່າວ່າລະ ມີນາເດ້ເນາະ ພວກຈົບ ມ.3 ຫຼື ມ.4 ຫຼືເຂົ້າມາໃໝ່ຈັ່ງຊີ້ນະ ຕ້ອງໃຫ້ມັນມີແດ່ລະເວີຍ. ນີ້ແຫຼ້ວ ໃຫ້ເຂົາໄດ້ເທິງຂັນຕິບາລະມີ ໄດ້ເທິງວິລິຍະບາລະມີ. ປັນຍາບາລະມີມັນເກີດຂຶ້ນມານຳຄວາມອົດທົນ ນຳຄວາມພະຍາຍາມຂອງເຂົາເອງດອກ ເຂົ້າໃຈບໍ່ລະ? ໄດ້ຍິນໄດ້ຟັງ ການຕໍ່ໄປຂອງບາງຢ່າງແກ້ໄຂບັນຫາບໍ່ອອກ ຄິດພໍ້ຄຳຫຼວງພໍ່ເດ້ ເຫັນບໍ່? ຫຼວງພໍ່ວ່າເຮັດຈັ່ງຊີ້ ໄດ້ເຮັດ ເອົາຕົວລອດມາໄດ້ກໍມີ ເຫັນບໍ່? ນັ້ນແຫຼະ ພຸດທະ ຜູ້ໃດເຖິງພຸດທະເດີ ແມ່ນເຮົາຊິລະບໍ່ທັນໄດ້ຈິງໆກໍຊ່າງ ແຕ່ວ່າຄວາມເຫັນຂອງເຮົາ ໃຫ້ມັນມີຄວາມເຫັນຕາມຄວາມເປັນຈິງ ເປັນສຳມາທິດຖິ ເຫັນວ່າ ຫຼືຮູ້ວ່າສັດໂລກນີ້ຕ້ອງເປັນໄປຕາມກຳເທົ່ານັ້ນ ຄືການກະທຳຂອງຕົນເອງ ເປັນເຄື່ອງກຳນົດຕົນເອງ ເຮົາເປັນຜູ້ນຳຕົນເອງ ໄມ່ໃຊ່ໃຄອື່ນເປັນຜູ້ນຳ. ສຸກເຮົາທຳເອງ ທຸກເຮົາທຳເອງ ໄມ່ສຸກໄມ່ທຸກເຮົາກໍທຳເອງ ໄມ່ມີບຸກຄົນຜູ້ໃດດົນບັນດານໃຫ້ເປັນໄປ ບໍ່ມີເທບະເຈົ້າ ບໍ່ມີພະອິນພະພົມທັງໃດມາດົນບັນດານສຸກແລະທຸກ ບໍ່ມີ ມີແຕ່ຕົວເອງນັ້ນແຫຼະ. ນີ້ເອີ້ນວ່າສຳມາທິດຖິ ເຫັນຕາມຄວາມເປັນຈິງ ໄມ່ມີສິ່ງສັກສິດໃດໆ ທີ່ຈະຊ່ວຍປົກປ້ອງຄຸ້ມຄອງເຮົາໄດ້ ນອກຈາກສະຕິເຮົາເອງ ເຂົ້າໃຈບໍ່ລະ? ນັ້ນແຫຼ້ວ ຊິປະສາຫຍັງກັບພວກເຄື່ອງລາງຂອງຂັງຕ່າງໆ ເນັ້ນຢ້ຳ ໂດຍສະເພາະພິກສຸນັກບວດ ເອົາໄປຕົວະເຂົາຂາຍນັ້ນ ເນັ້ນຢ້ຳ. ເຮົາບໍ່ວ່າຄາລະວາດເດີ ຄາລະວາດເຂົາກໍຫາກຸ້ງ ຫາຫອຍ ຫາປູ ຫາປາ ຂ້າເປັດ ຂ້າໄກ່ ຂ້າງົວ ຂ້າຄວາຍ ເຂົາກໍເຮັດຈັ່ງຊັ້ນຢູ່ ຂາຍຢູ່ແມ່ນບໍ່? ແຕ່ວ່າໝູ່ພິກສຸບໍ່ໃຫ້ເຮັດ ຮຽກວ່າທຳລາຍພະທຳ ທຳລາຍຄວາມຈິງທີ່ພະພຸດທະເຈົ້ານຳມາສະແດງ ທຳລາຍພະວິໄນ ຄືທຳລາຍຕົວເອງ. ທີ່ຊິວ່າທຳລາຍພຸດທະສາສະໜາ ມັນທຳລາຍໄມ່ໄດ້ ເໝືອນເດີມ ພຸດທະສາສະໜາບໍ່ມີເສື່ອມ. ເສື່ອມຄືໃຈຄົນມັນເສື່ອມເດ້ ໜັງສັ້ນໜັງຫາກເດ້ ໃຈຄົນເດ້. ທຳມະກໍຄືໃຈຄົນເອງນັ້ນແຫຼະ ໃຈຄົນຕົວະກໍເປັນອະທຳເທົ່ານັ້ນແຫຼະ ໃຈຄົນຈິງກໍເປັນທຳມະຫັ້ນລະ ເຂົ້າໃຈບໍ່ລະ? ນັ້ນແຫຼ້ວ ຈຶ່ງບອກຢູ່ເລື້ອຍໆ ບໍ່ມີອີ່ຫຍັງໜຽວດອກ ສັກລິງສັກລາຍ ຫຼືສັກຍັນສັກຫຍັງກໍແລ້ວແຕ່ ສຸດທ້າຍແລ້ວກໍໄມ່ອາດສາມາດປ້ອງກັນຄວາມເຈັບໄຂ້ໄດ້ປ່ວຍໄດ້ ໄມ່ອາດສາມາດປ້ອງກັນຄວາມຕາຍໄດ້ ໄມ່ອາດສາມາດປ້ອງກັນຄວາມພັດພາກຈາກສິ່ງທີ່ຮັກໄດ້ ແມ່ນບໍ່? ທີ່ສຸດຄືບໍ່ປ້ອງກັນຄວາມຕາຍໄດ້ ຄືຕາຍຄືເກົ່າ. ນັ້ນແຫຼ້ວ ບາດນີ້ຜູ້ໃດມີເຄື່ອງລາງຂອງຂັງທຸກປະເພດທຸກຊະນິດອີກ ໄມ່ອາດສາມາດປ້ອງກັນຄວາມແກ່ ຄວາມເຈັບ ຄວາມປ່ວຍ ຄວາມພັດພາກຈາກສິ່ງທີ່ຮັກ ແລະ ຄວາມຕາຍໄດ້ ເໝືອນເດີມ ແມ່ນບໍ່? ນັ້ນແຫຼ້ວ ຈັ່ງຊັ້ນຕົວະ. ນັ້ນແຫຼະ ມັນແຊກຊ້ອນເຂົ້າມາຫຼາຍຢ່າງເດ້ ອັນພວກມິດສາຊີບ ມິດສາທິດຖິ ຫຼື ມິດສາວານິຊາທັງຫຼາຍ ກັບໝູ່ພິກສຸເອົາມາເຮັດ. ພິກສຸນັກບວດນີ້ເຮົາເນັ້ນຢ້ຳຢູ່ເດ້. ພຸດທະເຈົ້າເຮົາມີແຕ່ເອົາຄວາມຈິງມາສະແດງ. ການສະແດງທຳຂອງພະອົງເອງ ທີ່ພູດໄມ່ຈິງສັກຄຳໄມ່ມີ ມີແຕ່ຄຳຈິງເບິດ ເປັນເອກະນາມະຈິງ ແລ້ວພູດແລ້ວເປັນໜຶ່ງ ຄືຕ້ອງຈິງ ໄມ່ມີສອງ ບໍ່ມີເອນອຽງ ຈັ່ງວ່າລະ ຈັ່ງວ່າ ເນັ້ນຢ້ຳພິກສຸນັກບວດໃຫ້ເລີກຊະ ມັນປັບຕົວປຸງຕົວໃໝ່ໄດ້ຢູ່ດອກ ຢ່າໄປຕົວະເຂົາຫຼາຍ. ຖ້າມັນໄດ້ຈິງໆ ເຈົ້າຂອງຊິເອົາໄປຂາຍເຮັດຫຍັງ? ກໍຄິດໝ່ອງນີ້ແດ່ ໄປຫຍັງດຽວນີ້ເນາະ. ເອົາໄປອະທິຖານເອົາເດີ ບູຊາທູບກຳໜຶ່ງ ທຽນກຳໜຶ່ງ ແມ່ນບໍ່ລະ? ເທົ່ານັ້ນເທົ່ານີ້ ສວດເທົ່ານັ້ນບົດ ເທົ່ານີ້ບົດ ສວດໃຫ້ມັນລ່ຳມັນລວຍ ສວດໃຫ້ມັນເປັນຕັນຫາ ເຮັດຈັ່ງໃດມັນຊິເປັນໄປໄດ້? ພວກເຮົາພາກັນສວດ ຮັກສາພຸດທະວັດຈະນະຄຳສອນຂອງພຸດທະເຈົ້າ ເຂົ້າໃຈບໍ່ລະ? ສວດເພື່ອຮັກສາ ຫຼື ອັດຖະກະຖາຕ່າງໆ ທີ່ເຂົາເຈົ້າ ຄັດລອກມາແປ ເພື່ອໃຫ້ເກີດ ເພື່ອໃຫ້ພວກເຮົາເຂົ້າໃຈ. ເພິ່ນແປຄຳສອນພະພຸດທະເຈົ້າ ພວກອັດຖະກະຖາຈັ່ງຊີ້ ບາງຢ່າງກໍບໍ່ແມ່ນທີ່ອອກຈາກປາກພະພຸດທະເຈົ້າ ແມ່ນມາ ມີມາໃນສະໄໝພຸດທະການກໍເໝືອນກັນ. ຄາຖາບາງຢ່າງ ເພື່ອເປັນການຜູກມິດຈັ່ງຊີ້ແໝ ຄືຈັ່ງທະຈັກຄະປະລິດຈັ່ງຊີ້ ເປັນຂອງຍັກ ເທວະດາຊັ້ນຈາຕຸມນີ້ໜຶ່ງດອກ ຍັກກໍດີ ເວລາໝູ່ພະພິກສຸສົງທັງຫຼາຍ ອອກໄປທຸດົງຕາມປ່າຕາມເຂົາ ໄປບຳເພັນພຽນຕາມປ່າຕາມເຂົາ ເພິ່ນກໍໃຫ້ທຳຄວາມຜູກມິດ ເຂົ້າໃຈບໍ່ລະ? ຈັ່ງອາຕານາຕິຍະປະລິດຈັ່ງຊີ້ນາ ບົດອິຕິປິໂສນັ້ນແຫຼະ ເຂົ້າໃຈບໍ່ລະ? ຍ່ນຍໍມາໃຫ້ແລ້ວ ຖ້າຊິເອົາເຕັມຈິງໆ ຢ່າງຍາວ ເຂົ້າໃຈບໍ່ລະ? ບັກຍາວພຸ້ນເດ້ ຖ້າເອົາເຕັມຈິງໆຫັ້ນນະ ແຕ່ນີ້ເຮົາຍ່ນຍໍເອົາແຕ່ສະເພາະຫົວໃຈ ມັນຍາວໂພດ ນັ້ນແຫຼະ ຫຼືຊິເອົາອີກຕົວໜຶ່ງ ກະວິປັດສິສານະມັດຖຸຈັກຂຸມັນຕັດສະ ສິລິມະໂຕ ນັ້ນເດ້ ນີ້ກໍແມ່ນ ເຂົ້າໃຈບໍ່ລະ? ຫຼາຍຢ່າງຢູ່ເດ້. ບາງທີກໍເປັນຂອງຜູ້ອື່ນ ບໍ່ແມ່ນສະເພາະຄຳເວົ້າພຸດທະເຈົ້າ ຈັກບໍ່ລະ? ບໍ່ແມ່ນສະເພາະອອກຈາກພະໂອດ ຍັກມາຖວາຍໃຫ້ຈັ່ງຊີ້ນາ ທີ່ພະພຸດທະເຈົ້າບອກໃຫ້ໝູ່ພິກສຸສວດກະບົດກະລະນີ ທຳຄວາມຜູກມິດກັບທັງມະນຸດ ແລະ ອະມະນຸດນັ້ນແຫຼະ ເວລາເຮົາໄປຢູ່ປ່າ ຫຼື ບົດວິຮູປະເຂ ທຳຄວາມຜູກມິດເດ້ ບໍ່ແມ່ນປ້ອງກັນແບບໄລ່ກັນເດ້ ທຳຄວາມຜູກມິດເຊິ່ງກັນແລະກັນ ເຖິງຊິເອີ້ນວ່າປ້ອງກັນ ກໍເປັນການຜູກມິດນັ້ນແຫຼະ ປ້ອງກັນກໍດີ ແມ່ນບໍ່ລະ? ຈັ່ງຊັ້ນ ມີຫຼາຍບົດຢູ່ດອກ ບາງບົດເທວະດາກໍມາຖວາຍພຸດທະເຈົ້າ ບາງບົດກໍບໍ່ແມ່ນນັ້ນ ບາງບົດເພິ່ນກໍເອົາມາຈາກປະສົບການເພິ່ນເອງ ໂດຍສັດຈະຂອງເພິ່ນເອງ ຄືທະຈັກຄະປະລິດນີ້ແມ່ນບໍ່ລະ? ສະໄໝເພິ່ນເກີດເປັນຊ້າງ ສັດທັນຕະ ແມ່ນບໍ່ລະ? ບາງບົດເພິ່ນກໍເອົາສັດຈະຂອງເພິ່ນເອງ ເປັນຂອງນົກຂຸ້ມ ເພິ່ນເກີດເປັນນົກຂຸ້ມ ຈັ່ງຊີ້ກໍມີ ປ້ອງກັນໄຟກໍວ່າໄປ ນັ້ນແຫຼະ ບາງຊາດເພິ່ນກໍເກີດເປັນປາຊ່ອນ ມີສັດຈະເຮັດໃຫ້ຝົນຕົກເນາະ ບໍ່ບອກດອກ ຄົນຊິເອົາໄປແຫ່ນາງແມວ ໃຫ້ແມວມັນໜາວ ເພິ່ນໃຊ້ສັດຈະບໍ່ກີ່ຄຳເດ້ ນັ້ນແຫຼະ ຫຼາຍຢ່າງຢູ່ ແຕ່ວ່າເຮົາບໍ່ຢາກໃຫ້ໄປງົມງາຍແນວໝູ່ນີ້ ບໍ່ຢາກໃຫ້ໄປ ໃຫ້ພວກຄົນນັ້ນແຫຼະຕຽມໂຕຕາຍ ຮູ້ຈັກບໍ່ລະ? ແນວມັນໜີບໍ່ພົ້ນນະ ມັນຊິມີຫຍັງເປັນຫຍັງໄດ້ຫຍັງກໍຊ່າງ ບໍ່ມີເຫຼືອ ບໍ່ລອດຈັກຄົນ ນີ້ຄືທຳມະ ນີ້ຄືຄວາມຈິງຂອງທຸກຊີວິດສັບພະສັດ. ຄຳວ່າສັບພະສັດນີ້ບໍ່ແມ່ນແຕ່ຄົນຢ່າງດຽວ ບໍ່ແມ່ນແຕ່ໝູໝາກາໄກ່ຢ່າງດຽວ ເທບເທວະດາທັງຫຼາຍກໍສັບພະສັດເດ້ ຮູ້ຈັກບໍ່ລະ? ສັດນີ້ແປວ່າຜູ້ຍັງມີອາລົມຂ້ອງຢູ່ ຮູ້ຈັກບໍ່? ສັດແປວ່າຈັ່ງຊີ້ ຂ້ອງຢູ່ໃນຄວາມພໍໃຈ ແລະ ໄມ່ພໍໃຈ. ເທວະດາຕັ້ງແຕ່ຊັ້ນທີ 6 ລົງມາ ຜູ້ຮອດພູມມະ ຮອດລຸກຂະໝູ່ນີ້ ຍັງມີຄວາມຂ້ອງຢູ່ໃນອາລົມກາມຄືເກົ່າ ຈຶ່ງເອີ້ນວ່າຊະກາມາພັດຊະລະສະຫວັນ ເປັນເຄື່ອງຢູ່ຂອງເຂົາພວກນີ້. ຊິໄປວ່າຫຍັງກັບຄົນ ຊິໄປວ່າຫຍັງກັບສັດເດຍລະສານ ເປດ ຊິວ່າຫຍັງກັບສັດນະລົກຕ່າງໆ ແມ່ນບໍ່ລະ? ພົມກໍເໝືອນກັນ ເປັນຈັ່ງຊັ້ນ. ພົມທີ່ບໍ່ໄດ້ມີທຳມະພຸດທະເຈົ້າກໍມີຫຼາຍຢູ່ເດ້ ແຕ່ກີ້ເຂົາເຈົ້າບຳເພັນພຽນ ເຂົ້າສູ່ຊານ ເຂົ້າສູ່ສະມາບັດອີ່ຫຍັງຕ່າງໆ ແລ້ວກໍເຂົ້າໃຈວ່າໂຕນັ້ນເປັນທີ່ສຸດຂອງທຸກແລ້ວ ໂຕບໍ່ຮັບຮູ້ຫຍັງ ພວກສະມາທິແບບບໍ່ໄດ້ອາໄສປັນຍາ ຄືວ່ານັ້ນແຫຼະ ສະໄໝນັ້ນພຸດທະເຈົ້າບໍ່ທັນເກີດ ອະນິດຈັງ ທຸກຂັງ ອະນັດຕາ ບໍ່ທັນໄດ້ຖືກເປີດເຜີຍອອກມາ. ຍອດປັນຍາບອກເດ້ວ່າເປັນຄືອະນິດຈັງອະນັດຕານັ້ນແຫຼະ ຍອດແຫ່ງປັນຍາ ຄືສິ່ງໃດເກີດສິ່ງນັ້ນດັບ ເຮົາບໍ່ຄວນເຂົ້າໄປຍຶດໝັ້ນຖືໝັ້ນ ເພາະທຸກຢ່າງບໍ່ເປັນໄປດັ່ງທີ່ໃຈເຮົາຢາກໃຫ້ມັນເປັນ ມັນເປັນໄປຕາມທຳມະຊາດ ທຳມະຊາດເກີດດັບ ເປັນເຊັ່ນນັ້ນເອງ ເປັນຕະຖາຕາ ເຫັນບໍ່ລະ? ນັ້ນແຫຼະ ທາງທີ່ດີເຮົາຫາວິທີຢູ່ກັບຕົນເອງ ສະຕິປັດຖານສີ່ ສະຕິແປວ່ານຶກ ປັດຖານແປວ່າຢ່າງລົງ ໃນສີ່ຢ່າງ ຄືລົມຫາຍໃຈ ລົມໃນກາຍ ກາຍ ເວທະນາ ຈິດ ທຳ. ກາຍກໍຍັງມີກາຍໃນກາຍເຂົ້າໄປອີກ ກາຍໃນກາຍກໍຄືລົມຫາຍໃຈນັ້ນແຫຼະ ຄືກາຍໃນກາຍອັນໜຶ່ງ. ເວທະນາໃນເວທະນາກໍໝາຍເຖິງຄວາມຮູ້ສຶກທີ່ອັນເກີດຈາກການເປັນຜູ້ມີສະຕິລະລຶກຮູ້ຢູ່ກັບລົມຫາຍໃຈ ນີ້ແຫຼະເອີ້ນວ່າເວທະນາໃນເວທະນາ. ຈິດກໍຍັງມີຈິດໃນຈິດອີກ ແມ່ນບໍ່ລະ? ຈິດແປວ່າຜູ້ຮັບຮູ້ ຈິດກັບຜູ້ຮູ້ ຜູ້ຮູ້ກັບຈິດ ຄື ຄືເບິດທຸກຢ່າງໃນຮູ້ນະ ຮູ້ຫຍັງ ຮູ້ສັນຍາກໍແມ່ນ ຮູ້ເວທະນາກໍແມ່ນ ຮູ້ສັງຂານກໍແມ່ນ ຮູ້ວິນຍານກໍແມ່ນ ການຮັບຮູ້ຄວາມຮູ້ສຶກທຸກຢ່າງນັ້ນແຫຼະ ເອີ້ນຈິດກັບຜູ້ຮູ້ ຜູ້ຮູ້ກັບຈິດຄືອັນດຽວກັນ ເພິ່ນເອີ້ນວ່າຈິດໃນຈິດຄືສະຕິກຳກັບຈິດ. ບາດນີ້ ໝາຍເຖິງວ່ານຶກເຖິງຄວາມຮູ້ສຶກໃນກາຍຕົວເອງ ຢ່າໄປຄິດເຖິງບຸກຄົນຜູ້ອື່ນ ໃຫ້ມັນກັບມາຢູ່ໃນກາຍ ເອີ້ນວ່າກາຍເວທະນາຈິດທຳນັ້ນແຫຼະ. ນີ້ເຮັດຢູ່ແຄ່ນີ້ ນັ້ນແຫຼະ ແຕ່ວ່າເຮົາເນັ້ນຢ້ຳຕົວນີ້ຊະ ເຮັດຈັ່ງໃດເຮົາກໍຕາຍຢູ່ແລ້ວ. ນີ້ຄືການຕຽມຕົວຕາຍ ຮຽກວ່າລະ ມັນຊິບໍ່ຢ້ານດອກ ເພາະວ່າເຮົາຟັງຢູ່ແລ້ວ ຟັງຢູ່ນີ້ ຄວາມເກີດກໍຕ້ອງມີແກ່ ກໍຕ້ອງມີເຈັບ ກໍຕ້ອງມີຕາຍ ມັນກໍຍອມຮັບຕົວະ. ເມື່ອຍອມຮັບແລ້ວ ໂດຍຍານທັດສະນະ ໂດຍຄວາມເຫັນ ມັນຕ້ອງເກີດຕາຍ ຮູ້ ແຕ່ເຮັດຈັ່ງໃດກູຊິບໍ່ໄປຄິດກ່ອນກູຊິຕາຍນີ້ ແມ່ນບໍ່ລະ? ຊິໄປຫ່ວງພຸ້ນ ຊິໄປຫ່ວງພີ້ ຊິໄປຮັກນັ້ນ ຊິໄປຊັງນີ້ ນີ້ແໝ ກໍເລີຍໃຫ້ຢູ່ໃນລົມຫາຍໃຈນີ້ ເພື່ອຊິລະງັບດັບຄວາມຄິດ ບໍ່ໃຫ້ມັນຄິດປຸງແຕ່ງນານາສາລະພັດໃນຄວາມຢາກໄດ້ ແລະ ຢາກເປັນ ມັນຄິດໃຫ້ມັນເປັນໄປດັ່ງໃຈ ໃຫ້ມັນເປັນດັ່ງອາລົມ ນັ້ນແຫຼະ ສັດຈຶ່ງແປວ່າຜູ້ທີ່ຍັງຂ້ອງຢູ່ ນັ້ນແຫຼະ ສັດແປວ່າຈັ່ງຊັ້ນ. ບາງພວກກໍຂ້ອງຢູ່ໃນຄວາມສະຫງົບ ຄືພົມທັງຫຼາຍ ພົມທັງຫຼາຍນີ້ເຂົາເຈົ້າຊິແບບນັ້ນແຫຼະ ເຂົາເຈົ້າບໍ່ຮັບຮູ້ຫຍັງເດ້ ຄືນິ່ງ ຫູກໍບໍ່ຢາກໄດ້ຍິນ ຕາກໍບໍ່ຢາກເຫັນ ຈະມູກກໍບໍ່ຢາກໄດ້ກິ່ນ ກາຍກໍບໍ່ຢາກໄດ້ສຳຜັດຮູ້ສຶກຫຍັງ ເຂົາເຈົ້າເລີຍມັກການເຂົ້າຊານ ຢາກວ່າລະ ຂອງຜູ້ໃດເຂົ້າໄດ້ກໍດີ ຖ້າຕອນນີ້ດີ ເພາະຫຍັງ? ເພາະວ່າເຮົາໄດ້ຟັງຄຳສອນພະພຸດທະເຈົ້ານຳ ເຮົາຮູ້ອະລິຍະສັດສີ່ ຄວາມຮູ້ອັນປະເສີດສູງສຸດແລ້ວ ອະລິຍະສັດສີ່ ທຸກ ສະມຸໄທ ນິໂລດ ມັກ. ທຸກກໍຮູ້ນີ້ລະ ຮູ້ຈັກບໍ່ນີ້? ຫິວ ຮ້ອນ ໜາວ ເອີ້ນວ່າທຸກບໍ່? ເປັນສະພາບສະພາວະທີ່ຈຳຕ້ອງທົນ ແມ່ນບໍ່? ເອົາ ບໍ່ມີຜູ້ໃດຢາກເຈັບຢາກປວດ ບໍ່ມີຜູ້ໃດຢາກຫິວ ບໍ່ມີຜູ້ໃດຢາກປວດທ້ອງປວດຍ່ຽວເດ້ ແຕ່ວ່າມັນກໍຕ້ອງປວດເນາະ ແຕ່ເລີຍຕ້ອງຈຳຕ້ອງທົນ ຈົນເຖິງສະພາວະທົນໄມ່ໄດ້ ຄືຕາຍຫັ້ນຕົວະ ບາດນີ້ເນາະ ທົນບໍ່ໄດ້ກັບການເຈັບການປວດນີ້ ຄືປ່ວຍ ແມ່ນບໍ່ລະ? ນັ້ນແຫຼະ ທຸກ ທຸກທາງກາຍ ທຸກວ່າບາດເຈັບ ມີດບາດມື ຢຽບໜາມເປັນຝີເປັນໜອງ ປວດແຂ້ວ ປວດຫົວ ຫິວ ຮ້ອນ ໜາວ ນີ້ທຸກທາງກາຍ ໃຊ່ບໍ່ລະ? ຫຼາຍໆຢ່າງທີ່ມັນບໍ່ຄົງທີ່ ບາງທີຜົມໂລນ ຜົມລ່ວງ ທຸກ ຢ້ານເຈົ້າຂອງຂີ້ຮ້າຍ ຢ້ານເຈົ້າຂອງເຖົ້າເນາະ ອີ່ຫຼີເດີ ຮູ້ຈັກບໍ່ລະ? ຈິງໆ ຜົມຫງອກມື້ນີ້ກໍທຸກ ທຸກເພາະວ່າຫຍັງ? ມັນຍຶດ ມັນຍຶດທາງກາຍນີ້ ທຸກທາງກາຍ ແມ່ນບໍ່ລະ? ຫາແນວມາຍ້ອມເດ້ບາດນີ້ ຈັກຊຸມື້ນີ້ບໍ່ຈັກມັນຍີ່ຫໍ້ໃດນີ້ ມັນຫຼາຍຍີ່ຫໍ້ໂພດເນາະ ທຸກເພາະຢ້ານເຖົ້າຢ້ານຫຍັງ ເຮັດໄປແຍງແວ່ນເບິ່ງກະຈົກສ່ອງກາຍສ່ອງທຳ ເຈົ້າບໍ່ນີ້ ບໍ່ທັນໄດ້ແມ່ນສ່ອງທຳດອກ ເພາະວ່າບໍ່ທັນໄດ້ຍອມຮັບຄວາມຈິງ ເອີ້ນແວ່ນສ່ອງໜ້າ ແລ້ວເບິ່ງຕີນກາຂຶ້ນແລ້ວ ຍິງແຂ້ວຍິ້ມທາງນີ້ ຍິງແຂ້ວຍິ້ມທາງນີ້ ພຸ້ນ ຄວາມຄິດຢູ່ໃສ? ຢູ່ນຳອອຍອອບອຸຫຼານ ຢູ່ໃນພອນເນາະ ອັນແນວປະດັບປະດານັ້ນນະ ມັນຫຼາຍຍີ່ຫໍ້ໂພດທຸກມື້ນີ້ ພວກອັນມາປະຕິບັດທຳຢູ່ນີ້ກໍຄືກັນນັ້ນແຫຼະ ສັ່ງຍີ່ຫໍ້ໃໝ່ແລ້ວບໍ່ ອັນຜູ້ນັ້ນ ແຕ່ກີ້ສັ່ງພອນບໍ່ ຫຼືສັ່ງອອຍອອບອຸຫຼານ ຫຼືຫຍັງນີ້ແຫຼະ ຊື່ມັນຕະຫຼົກ ເຮົາກໍເລີຍຢາກວ່ານັ້ນ ຫຼາຍຢ່າງຢູ່ເດ້ ປານນັ້ນວ່າບວດໄຊຢູ່ຊັ້ນ ຍັງໄປຫາແນວມາປ້ອງກັນຜິວຢູ່ ກັນແດດວ່າຊັ້ນ ກັນແດດ ບຳລຸງຜິວເນາະ ຈັ່ງຊັ້ນແລ້ວ ມັນຊິບວດເຮັດຫຍັງ ເພິ່ນຍັງງາມຢູ່ເນາະ ຄືບໍ່ໄປຫາເອົາຜົວຊະ ກະຫີຂຶ້ນເທົ່ານັ້ນຕົວະ ມັນຈັ່ງແຕ່ງຜູ້ໃດກໍເລີຍເນາະ ມັນຊິແຕ່ງໄປຫຍັງ ຖ້າບໍ່ແຕ່ງໄປຫາຜູ້ຊາຍແໝ ແມ່ນບໍ່ລະ? ອີ່ຫຼີ ເປັນຫຍັງຊິບໍ່ແມ່ນ? ຫຼືຊິເອົາຄືອີ່ພໍ່ໃຫຍ່ບົວເທບ ເອົາບໍ່? ຕາສິນມັກບໍ່? ບໍ່ບໍ່? ຢ້ານເຂົາບໍ່ມາ? ໂອ້ຍ ຫັງມາຫຼາຍ ເຫັນບໍ່ນີ້? ດ່າເຟັ່ງໆຢູ່ນີ້ກໍຍັງມາຢູ່ຄືເກົ່າຢູ່ ບໍ່ເປັນຕາຊັງຄືຊິຕາຍນີ້ ຫັງບໍ່ຕາຍຈັກຄົນເນາະ ຊັງກໍບໍ່ໄປຜູກຄໍຕາຍຈັກເທື່ອ ໃຜກໍເລີຍເນາະ ຂຽນຈົດໝາຍບອກໄວ້ພ້ອມ. ພູດເຖິງຄວາມຈິງເດີ ວາມຈິງ ສັດໂລກເປັນໄປຕາມກຳ, ຄວາມຈິງເກີດແກ່ເຈັບຕາຍ. ກະທຳກຳສິ່ງໃດໄວ້ ຍ່ອມໄດ້ຮັບຜົນຂອງກຳນັ້ນໆສືບໄປ ນີ້ຄືຄວາມຈິງ. ເຮົາມາເກີດເພາະຄວາມບໍ່ຮູ້ໃນຕັນຫາອຸປາທານຂອງເຮົາເອງ ເຂົ້າໃຈບໍ່ລະ? ແລ້ວເກີດມາແລ້ວນີ້ ເຮົາຍັງຊິມາຫຼົງອີ່ຫຍັງອີກ? ເຮົາຍັງຊິໄປເຊື່ອອີ່ຫຍັງກ່ຽວກັບເຄື່ອງລາງຂອງຂັງ, ກ່ຽວກັບການປືນຜາໜ້າໄມ້ ແມ່ນບໍ່ລະ? ກ່ຽວກັບວັດຖຸສິ່ງຂອງ ຊິເອົາມາເສກສັນດົນບັນດານ ລຽກເງິນລຽກທອງ ລຽກເມດຕາອັນໃດ? ເມດຕາຫ່າງບໍ່ ຢາກໃຫ້ຄົນ ຫຍັງອັນ ຫຍັງເຄືອເຂົາຫຼົງ ແມ່ນບໍ່? ຖ້າບໍ່ຫຼົງເຂົາ ມັນກໍບໍ່ໄປຫາມາໄດ້ແນວຈັ່ງຊັ້ນ. ມັນບໍ່ແມ່ນເຂົາຫຼົງ, ຖ້າເຂົາຫຼົງຢູ່ຊື່ໆ ເຂົາກໍມາດອກ ແມ່ນບໍ່ລະ? ອັນນີ້ມັນຫຼົງເຂົາ ໄປສັກມະຫາສະເໜ່ບໍ? ໄປສັກອີ່ຫຍັງໃຫ້ຜົວຮັກຜົວຫຼົງ ແມ່ນບໍ່ລະ? ມຶງຫຼົງເຂົາເດ້ ມັນແມ່ນເຂົາຫຼົງມຶງເດ້ນັ້ນເນາະ. ເອີຍ ມຶງເຖົ້າ ເຂົາກໍວ່າ ເຂົາກໍເຊົາຢາກເອົາມຶງຕົວະ. ກໍເລີຍຍາກນຳໄປຫາເຄື່ອງແຕ່ງໂຕສຳອົງສຳອາງອີກ. ແລ້ວມາກໍປ້າຍໜ້າຈັກຈິກໆ ກໍຖູ ຊະວ່າຈະອອກຈາກຫ້ອງໄດ້ແມ່ຊີກູກໍເລີຍເນາະ. ຢ້ານແຕ່ໜ້າບໍ່ຂາວນວນ ທາຜິວຢູ່ຊັ້ນ ຈັ່ງມີອໍຣາຊັ້ນ ຫ່າເອີຍ ອໍຣາ ບໍ່ແມ່ນຈັກເມັດແລ້ວ. ນັ້ນແຫຼະ ທຸກເພາະວ່າມັນບໍ່ຍອມຮັບຄວາມຈິງວ່າມັນເຖົ້າເນາະ. ຍັງຜົມໂລ່ງ ຜົມໂລນ ຜົມຫຍັງ ຜົມຫງອກ ບໍ່ຍອມຮັບເດ້ ຫາແນວມາຜູກ. ມັນຈັກຍາມໃດມັນຊິໂລນເບິດດອກ ຫ່າມັນ ກູນີ້ກໍເລີຍເນາະ ຄ້ານໂກນແມ. ເອົາທີດຽວບາດດຽວໂລດນະ. ມີບໍ່ແນວເຮັດໃຫ້ບໍ່ມີຜົມແມ ມັນຈັ່ງບໍ່ໄດ້ໂກນ ແມ່ນບໍ່? ຈັ່ງຊີ້ ມີບໍ່? ເອົາມາໃຫ້ກູແດ່ນາ. ຖ້າພວກປູກຜົມເອົາໄປພວກແມ່ຊີ ຈັ່ງຊັ້ນຕົວະ. ແລ້ວກໍສັ່ງສະເຕມາລັດແອວ ໃຫ້ແອວກິ້ວໆ ໃຫ້ສະໂພກໃຫຍ່ໆ ວ່າຊັ້ນ. ພໍ່ເລັກ ອັນແມ່ນ້ອຍຄືບໍ່ສັ່ງມາເດ້ ສະເຕຊ້າງພຸ້ນແຫຼ້ວລຸ້ນນັ້ນ. ຍັງວ່າ ຈັກແອວຢູ່ໃສ ເພາະວ່າເປັນຄືໂອ່ງນີ້ນະ ນີ້ ແອວຢູ່ນີ້ບໍ ແມ່ນຢູ່ບໍ ຫຼືແນວໃດ? ອັນສາຍທີ່ເຂົາລັດແກກແກກອັນນັ້ນ ເຂົາເຮັດນຳລົດແມ. ນັ້ນແຫຼະ ຕ້ອງເອົາລຸ້ນນັ້ນສະເຕ. ຊັ້ນແລ້ວ ມີເບິດ ລັດແອວອິງຕິງມາ. ໂອ້ຍ ເຖົ້າເຕະເສບຢູ່ໄວ້ກໍໄດ້. ຍາຍຕຸກຕັກເອົາບໍ່ນໍ ຕຸກຕັກຕຸກຕັກໄປ. ແລ້ວ ດຽວເບິ່ງຜູ້ໃດກໍ ໂອ້ຍ ເອເຫຢູ່ ບາງຄົນມັນແຫຼອອດຕອດຢູ່ ຈັ່ງວ່າເຈົ້າຂອງງາມຢູ່ເນາະ. ນັ້ນແຫຼະມັນທຸກ ທຸກເພາະວ່າມັນບໍ່ຍອມຮັບຄວາມຈິງ ທຸກນຳກາຍ. ທຸກນຳກາຍກໍລວມຊິທຸກນຳໃຈນັ້ນແຫຼະ ໃຈມັນບໍ່ຍອມຮັບ ມັນບໍ່ເຂົ້າເຖິງທຳ ມັນບໍ່ເຂົ້າເຖິງອະລິຍະສັດ. ທຳແປວ່າຄວາມຈິງ ມັນບໍ່ເຂົ້າເຖິງຄວາມຈິງ ມັນບໍ່ຍອມຮັບ. ເອີ້ນວ່າມັນບໍ່ເຂົ້າເຖິງທຳກໍວ່າ ນັ້ນແຫຼະ ຈັ່ງວ່າທຸກ ສາເຫດທຸກຄືຄວາມຢາກນັ້ນເອງ ອາລົມທີ່ຍັງຂ້ອງຢູ່ ຂ້ອງກ່ຽວຢູ່ກັບຄວາມງາມ ຂ້ອງກ່ຽວຢູ່ກັບຄວາມບໍ່ຢາກເຖົ້າບໍ່ຢາກແກ່ນີ້ແຫຼະເນາະ ຂ້ອງກ່ຽວຢູ່ກັບອາລົມ ມັນບໍ່ພໍໃຈເດ້ນີ້ ທີ່ມັນເຖົ້ານີ້ ມັນພໍໃຈເດ້ທີ່ມັນຫ່ຽວ ມັນບໍ່ພໍໃຈ ບໍ່ມີໃຜພໍໃຈ ແມ່ນບໍ່ລະ? ຊັ້ນແຫຼະ ແຕ່ຖ້າເຮົາຍອມຮັບມັນແລ້ວກໍຊື່ໆຢູ່ເດ້ລະ. ແລ້ວທຸກ ສະມຸໄທ ນິໂຣດ ແປວ່າດັບ. ຖ້າບໍ່ຢາກອີ່ຫຍັງ ດຽວມັນກໍດັບຫັ້ນຕົວະເນາະ. ແຕ່ວ່າຖ້າມັນຍັງດັບບໍ່ທັນໄດ້ ເພິ່ນກໍມີຫົນທາງໃຫ້ ເລີຍເອີ້ນວ່າມັກ ມີອົງແປດ ຫົນທາງທັງແປດຢ່າງນີ້ ສຳມາທິດຖິ ມີຄວາມເຫັນຕາມຄວາມເປັນຈິງ ອໍ ເປັນແບບນີ້ແນ່ ຖ້າຍອມຮັບຄວາມຈິງແລ້ວ ມັນກໍລົງໂຕຫັ້ນຕົວະ. ມີຄວາມຄິດຂຶ້ນໃນຂະນະປັດຈຸບັນ ຕາ ຫູ ຈະມູກ ລີ້ນ ກາຍ ຮູບ ສຽງ ກິ່ນ ລົດ ກະທົບກະທັ່ງ ມີຄວາມເກີດຄວາມດັບແຄ່ນັ້ນແນ່. ເຂົ້າໃຈບໍ່ລະ? ສຳມາວາຈາ ກຳມັນໂຕ ອາຊີໂວ ວາຍາໂມ ສະຕິ ແລ້ວກໍສະມາທິ ຈົນເຖິງຮອດສຳມາວິມຸດຕິພຸ້ນລະ. ບໍ່ແມ່ນແຄ່ແປດເດ້ ມີຮອດໂຕທີເກົ້າ ຢາກບໍ່ລະ? ໂຕທີເກົ້ານັ້ນກໍພົບເອງໂດຍຕົວເອງ ເຮັດເອົາຕົວະ ແມ່ນບໍ່ລະ? ສຳມາທິດຖິ ສຳມາສັງກັບໂປ ວາຈາ ກຳມັນໂຕ ອາຊີໂວ ວາຍາໂມ ສະຕິ ສະມາທິ ແລະ ສຳມາວິມຸດຕິ ເປັນໂຕເກົ້າ. ຖ້າເຮັດໄດ້ຕາມນີ້ ມັນກໍຫຼຸດພົ້ນໄປເອງ ຈັ່ງຊັ້ນລະ. ຈຶ່ງບອກວ່າຖ້າເປັນພຸດທະ ຄົນພຸດແທ້ໆເດີ ຄົນທີ່ມີຫົວໃຈເປັນພຸດທະແທ້ ບໍ່ໄດ້ເຊື່ອດອກເລີກງາມຍາມດີ ບໍ່ໄດ້ເຊື່ອເລີຍກະຕຸດເຄື່ອງລາງຂອງຂັງ ປ້ອງກັນນັ້ນປ້ອງກັນນີ້ ບໍ່ໄດ້ເຊື່ອເລີຍວ່າມີອັນນັ້ນນີ້ຊິລຽກດົນບັນດານໂຊກຊັບຕ່າງໆ ບໍ່ມີ. ບໍ່ໄດ້ເຊື່ອວັນເດືອນປີເກີດ ບໍ່ເຊື່ອ ບໍ່ໄດ້ສົນໃຈເລີຍນະ ຈັ່ງຊັ້ນ. ເຊື່ອກຳຄືການກະທຳຂອງຕົນເອງ ເຮັດສິ່ງໃດກໍໄດ້ສິ່ງນັ້ນເດ້ລະ ແມ່ນບໍ່ລະ? ແຕ່ວ່າບັດເລື່ອງຂອງກຳ ການກະທຳທາງໃຈ ທາງເຈດຕະນາ ຖ້າຕາບໃດທີ່ເຮົາຍັງມີຄວາມຫວັງ ມີຄວາມເຈດຕະນາ ໃນຄວາມຢາກໄດ້ ຢາກມີ ຢາກເປັນຢູ່ ຖ້າເຮົາຍັງມີຄວາມປາດຖະໜາສຸກ ແມ່ນບໍ່? ຈິດໃຈຍັງປາດຖະໜາຄວາມສຸກ ອັນເກີດຈາກສິ່ງໃດກໍແລ້ວແຕ່ ເໝືອນມື້ນີ້ເຮົາທຳງານຫຍັງ ເຮົາຢາກໄດ້ຫຍັງ ເຮົາກະທຳສິ່ງໃດເອົາໄວ້ ມື້ນີ້ຂຸດໜານຜັກບໍ່ແລ້ວເນາະ ຂຸດໜານຜັກບໍ່ແລ້ວ ລົດນ້ຳຕົ້ນໄມ້ໄມ່ແລ້ວເສັດ ຫຼືທຳງານອັນໃດອັນໜຶ່ງໄມ່ແລ້ວເສັດ ແຕ່ມັນເບິດເວລາ ມັນຄ່ຳກ່ອນ ມານອນມາຫຼັບ. ການນອນຫຼັບນີ້ ຖ້າຊິປຽບຢ່າງໜຶ່ງ ເໝືອນຄົນນອນ ຄືຄົນຕາຍ ເຂົ້າໃຈບໍ່ນີ້? ແຕ່ວ່າຄວາມຫວັງຂອງພວກເຈົ້າຍັງມີຢູ່. ກ່ອນທີ່ຊິຫຼັບ ພວກເຈົ້າຊິຄິດນຶກປຸງແຕ່ງ ມື້ອື່ນຊິເອົາປຸຍໄປໃສ່ຜັກ ຊິຫົດນ້ຳໝ່ອງນີ້ແລ້ວ ຊິໄປຫົດນ້ຳໝ່ອງຫັ້ນຕໍ່ ຊິຂຸດໜານຜັກຕົວນີ້ແລ້ວ ຊິໄປຂຸດໜານຜັກຕົວນັ້ນຕໍ່ ແລ້ວພວກເຈົ້າກໍຫຼັບໄປ. ຫຼັບໄປນີ້ຄືໝາຍເຖິງຕາຍ. ບັດນີ້ພວກເຈົ້າຕື່ນຂຶ້ນມາ ພວກເຈົ້າກໍໄປເຮັດຂອງເກົ່າພວກເຈົ້ານັ້ນແຫຼະ ເຂົ້າໃຈບໍ່ລະ? ກໍໄປເຮັດງານອັນເກົ່ານັ້ນແຫຼະ ໄປຂຸດໜານຜັກ ໄປໃສ່ປຸຍຜັກ ໄປຫົດນ້ຳ ຫຼືໄປທຳການງານທີ່ຍັງບໍ່ທັນໄດ້ແລ້ວ ຮູ້ຈັກບໍ່ລະ? ແຕ່ວ່າຖ້າພວກເຈົ້າຢາກພົ້ນອອກຈາກກຳເກົ່າ ຂອງເມື່ອວານນີ້ຄືກຳເກົ່າ ຮູ້ຈັກບໍ່ລະ? ກຳເກົ່າທີ່ພວກເຮົາຫາ ພວກເຮົາບໍ່ທັນໄດ້ຈົບ ບໍ່ທັນໄດ້ສິ້ນ ຍັງຄິດຫາອີກຕໍ່ໄປ. ນອນຫຼັບເໝືອນຕາຍ ຕື່ນຂຶ້ນມາກໍໄປເຮັດອັນເກົ່າ. ແຕ່ວ່າຖ້າຢາກພົ້ນກໍຢ່າຄິດເຖິງເລື່ອງເກົ່າໆ. ຄຳວ່າເລື່ອງເກົ່າໆ ຄືຄົນເຮົາມັນເກີດມາເພາະຄວາມປາດຖະໜາຄວາມສຸກເດ້ ສຸກເພາະຄວາມຢາກໄດ້ ສຸກເພາະວ່າໄດ້ດີມີເປັນ ແມ່ນບໍ່? ຫາເຫັນຫຼືຍັງນີ້? ຫາພໍ້ຫຼືຍັງ? ຫຼືພໍຫຼືຍັງ ໃນຄວາມໄດ້ ໃນຄວາມດີ ໃນຄວາມມີ ໃນຄວາມເປັນ ພໍຫຼືຍັງ? ຖ້າຍັງບໍ່ພໍ ຊາດໜ້າພວກເຈົ້າກໍມາຫາອັນເກົ່ານັ້ນແຫຼະ. ເໝືອນກັນກັບມື້ວານເຮັດກິດຈະກຳ ກິດຈະການງານບໍ່ທັນແລ້ວ ມື້ໃໝ່ຄືມື້ອື່ນນີ້ ຖ້າມັນບໍ່ຕາຍນີ້ ກໍກັບມາເຮັດຂອງເກົ່າ ແມ່ນບໍ່ລະ? ນັ້ນແຫຼະ. ແຕ່ວ່າພໍຫຼືຍັງ? ໄດ້ຫຼືຍັງ? ເຫັນຫຼືຍັງ? ສິ່ງທີ່ຕົວເອງຫາ ພໍບໍ່ເປັນເດ້ ຖ້າອັນຍັງມີກິເລດ ຍັງມີຕັນຫາ ຖ້າຍັງຫາຢູ່ບໍ່ມີພໍ. ຖ້າພໍແລ້ວບໍ່ຫາ ເຂົ້າໃຈບໍ່ລະ? ເພາະວ່າມັນເຫັນແລ້ວ ຈັ່ງຊັ້ນແລ້ວ. ຈັ່ງວ່າຫຼາຍໆອັນຫຼາຍໆຢ່າງມາປຽບມາທຽບໃຫ້ພວກເຮົາເຂົ້າໃຈ. ເວົ້າພາສາເຮົາ ບໍ່ເວົ້າບາລີຫຼາຍປານໃດດອກ ບໍ່ໄດ້ໜ້ອຍ. ເພາະເວົ້າໄປກໍບໍ່ເຂົ້າໃຈດອກນະ ຄົນບໍ່ຄ່ອຍຮຽນ ບໍ່ໄດ້ເອົາໃຈໃສ່ປານນັ້ນດອກ. ນັ້ນແຫຼະ ຈຶ່ງບອກວ່າ ທຸກຂອງຄົນອື່ນຄືພາລະຂອງເຮົາ. ເຮົາ ຄົນທີ່ໄມ່ເຄີຍເສຍສະຫຼະເພື່ອຜູ້ອື່ນ ຈັກໄມ່ເຂົ້າໃຈບຸກຄົນທີ່ເສຍສະຫຼະເພື່ອຜູ້ອື່ນ. ຄົນເຫັນແກ່ຕົວບໍ່ເຂົ້າໃຈຄົນເສຍສະຫຼະເດ້. ໃຈບໍ່ລະ? ແລ້ວມັນຈຶ່ງພະຍາຍາມທີ່ຈະເອົາຄວາມຈິງອອກມາແນະນຳໃຫ້ທຸກຄົນໃຫ້ເຫັນຕາມຄວາມເປັນຈິງ. ຜູ້ໃດມີພະປະຈຳວັນເກີດເນາະ ເອົາມາໄວ້ເພື່ອຫຍັງ? ກັນຕາຍ ແມ່ນບໍ່ລະ? ກັນຕາຍ ແລ້ວເຂົາກໍຕົວະໄວ້ອີກ ສວດເທົ່ານັ້ນຈົບ ເທົ່ານີ້ຈົບ ຫຼືຕາມກຳລັງວັນເດີ ແມ່ນບໍ່ຊັ້ນ? ມັນຊັ່ງບໍ່ມີວັນທີ 100 ແໝ ມັນສວດຕາມກຳລັງວັນເນາະ ແມ່ນບໍ່ລະ? ມັນມີຮອດ 31 ວັນໜຶ່ງຫາມື້ນີ້ ວັນນີ້ສວດເທົ່ານີ້ຈົບ ວັນນີ້ເທົ່ານີ້ຈົບ ກໍວ່າເດ້. ໂອ້ຍ ສວດເພາະຄວາມຢາກໄດ້ ທຸກກວ່າເກົ່າອີກເດ້. ໂອ້ ລືມ ເອົາໃໝ່ ອາຈານວ່າເດ້ເນາະ. ແລ້ວພະປະຈຳວັນເກີດ ເຮົາເຮັດພະປະຈຳວັນຕາຍດີບໍ່? ຖ້າສິນເຮົາ ລຸ້ນພະປະຈຳວັນຕາຍ ໂອ້ຍ ຄືຊິບໍ່ມີຜູ້ໃດມາຊື້ນຳດອກເນາະ. ຈັ່ງຊັ້ນແລ້ວ ກໍມີ ຖ້າວ່າອັນລຸ້ນມະຫາເສດຖີ ດວງເສດຖີ ລວຍທັນໃຈ ແລ່ນໄປຊື້ນຳເຂົາເດ້. ຊິບອກໃຫ້ເດີ ຖ້າມັນໄດ້ຈິງໆ ເຂົາບໍ່ຂາຍໃຫ້ພວກເຈົ້າ. ຈື່ໄວ້ແດ່ ວ່າຫຍັງ ເຂົາບໍ່ຂາຍໃຫ້ດອກ. ເຮັດແລ້ວເຂົາກໍໄປອັກໄວ້ຜູ້ດຽວກູນີ້ແຫຼ້ວເນາະ. ໃຜຊິຢາກໃຫ້ຜູ້ໃດມາມີອຳນາດ ມາມີຄວາມລວຍເໜືອເຈົ້າຂອງດຽວນີ້? ຕົວະຂາຍເບິດ ໂດຍສະເພາະພວກພິກສຸນັກບວດ ເຂົ້າໃຈບໍ່ລະ? ເດຍລະສານວິຊາ ວິຊາເດຍລະສານ ສັດຄັກໆ ເຂົ້າໃຈບໍ່ລະ? ນັ້ນແຫຼະ ບອກໃບ້ຫວຍ ບອກອັນນັ້ນອັນນີ້ ໂອ້ຍ ກໍຍັງບອກແລ້ວ ຖ້າມັນແນ່ຈິງ ມັນເຫັນຈິງໆ ຫັ້ນນະ ມັນຂຽນໄວ້ 100 ປີພຸ້ນເນາະ. ຫ້ວຍ ມັນບໍ່ອຶດເດ້ ຜູ້ຊິໄປຂຽນໃຫ້ ແຕ່ບໍ່ຂຽນເອງກໍເລີຍເນາະ. ຂຽນໄວ້ 100 ປີ ຂຽນໄວ້ອີກ 160 ປະເທດພຸ້ນ ນຳຊື້ເອົາໂລດ. ແຕ່ວ່າລະບາດນີ້ ຂອງປະເທດໄທມັນອອກເດືອນລະ ລອດຕະລີນີ້ ເດືອນລະສອງຄັ້ງແມ່ນບໍ່? ຂອງປະເທດນັ້ນ ປະເທດນັ້ນ ປະເທດນັ້ນ ບອກແມ່ງ 100 ປີ 1000 ປີກໍບອກເບິດເລີຍຕົວະ ແມ່ນບໍ່ຊັ້ນ? ພວກໄປດູດວງກໍຄືກັນ ເກີດວັນຫຍັງ ມັນຄືບໍ່ເວົ້າໂລດ ແຕ່ມັນຮູ້ເນາະ ຊັ້ນຕົວະ. ແລ້ວ ອັນນີ້ເຫຼັກຫຼົງເຫຼັກໄຫຼວ່າຊັ້ນ ໄປຫາຂີ້ອັນເຂົາເຊື່ອມເຫຼັກເນາະ ມາໃສ່ຂີ້ເຜິ້ງແດ່ ມາປົນໃສ່ທຽນແດ່ເດ້. ພວກບ້ານກໍເຊື່ອເດີເນາະ. ຕາຍຄືເກົ່າຫັ້ນລະ ສີເຊື່ອມ ມັນມີດອກ ເຫຼັກໄຫຼ ມັນກໍລົດໄຫຼໄປເນາະ ເຫຼັກແທ້ໄຫຼແທ້ ແຕ່ຕ້ອງອາໄສຢາງ ອາໄສລໍ້ເຄື່ອງປະກອບ ເອົາຄົນຂັບ ບໍ່ແມ່ນເອົາຫຍັງ ຫຼາຍອັນຫຼາຍແບບ. ນີ້ຄືເອົາຄວາມຈິງມາບອກໃຫ້ທຸກຄົນໄດ້ຊາບ ໄດ້ຮູ້ ໄດ້ເຂົ້າໃຈ. ຜູ້ໃດມີອັນໃດກໍພໍສ່ຳນັ້ນແຫຼະ. ຂອງດີຮັກສາ ພວກເຈົ້າໄດ້ຮັກສາຂອງພວກນັ້ນເນາະ. ຄືບໍ່ຮັກສາຄວາມດີໃນກາຍ ໃນວາຈາ ໃນໃຈຂອງເຈົ້າຂອງນີ້ ຈຶ່ງຈະເປັນຂອງດີຮັກສາ. ແມ່ນບໍ່ຊັ້ນ? ຖ້າຮັກສາກາຍດີແລ້ວ ບໍ່ໄປປຸ້ນຈີ້ຂ້າຜູ້ໃດ, ຮັກສາວາຈາ ບໍ່ໄປດ່າ ບໍ່ໄປເວົ້າພື້ນໃຜ, ຮັກສາໃຈ ຄືບໍ່ການຄິດທຳລາຍບຽດບຽນຜູ້ໃດຜູ້ໜຶ່ງ ເສຍຊີວິດ ແລະ ຊັບສິນ. ນັ້ນແຫຼະຂອງດີຕົວນັ້ນແຫຼະ ຊິກັບມາຮັກສາເຮົາເອງ. ບໍ່ໄດ້ຕ້ອງໄປຖືຄຸລູຂີ້ຫຼີຫຍັງ, ບໍ່ໄດ້ເອົາໄປໃສ່ແອວ, ບໍ່ໄດ້ເອົາໄປໃສ່ຄໍ, ບໍ່ໄດ້ໄປສັກໃສ່ໃນຫົວໃນໜ້າຜາກ, ບໍ່ໄດ້ໄປສັກໃສ່ນຳຕົນນຳໂຕ, ບໍ່ເຈັບເນາະ. ໂອ້ ສັກລາງແລ້ວກູເຈັບປານກູສັກແມ່ງເດ້ ຈັກວ່າລະ ບໍ່ໄດ້ມີຈັກອັນເດ້ຢູ່ນີ້. ບໍ່ມີ. ໄປເບິ່ງເຂົາສັກຢູ່ ເອົາມາສັກເຈົ້າຂອງ ກູເຈັບປານກູບໍ່ສັກແມ່ງເດ້ວ່າ ຈັ່ງຊັ້ນແຫຼ້ວ. ບໍ່ໄດ້ຄິດວ່າຊິສັກອີ່ຫຍັງເລີຍ. ນັ້ນແຫຼະ ນີ້ຄືຄວາມຈິງ, ນີ້ຄືນຳຄວາມຈິງອອກມາໃຫ້ທຸກຄົນເຂົ້າໃຈຄວາມຈິງ. ຖ້າພວກເຈົ້າບໍ່ເຖິງຄວາມຈິງ, ບໍ່ເຖິງພຸດທະແທ້ໆ ນັ້ນ ຫາທາງອອກຍາກໆເດ້. ແຕ່ຖ້າຜູ້ໃດໄດ້ຮູ້ຄວາມຈິງໂດຍສຳມາທິດຖິແລ້ວ ພະນິບພານຈຶ່ງເປັນຂອງບໍ່ໄກ. ຈັກບໍ່ລະ? ບໍ່ໄກເດ້ ຖ້າເຂົ້າໃຈຂອງມັນແລ້ວນະ. ແມ່ນບາງຄັ້ງບາງຄາ ສິນຂອງເຮົາເອງຊິບໍ່ບໍລິສຸດໃນແຕ່ລະມື້ແຕ່ລະເວັນ. ມັນຕ້ອງມີດີລະວະ ຈັກມື້ໜຶ່ງ ຈັກສອງຂໍ້ສາມຂໍ້ລະວະ. ມັນກໍບໍ່ໄດ້ຜິດໄປເບິດດອກ ແມ່ນບໍ່ລະ? ບາງທີອາຊີບການງານເຮົາກໍເປັນດ້ວຍກຳ ຫາປູຫາປາມາຢູ່ມາກິນ ມາແລກມາຂາຍ ແມ່ນບໍ່ລະ? ບາງຄົນກໍອາຊີບຮັບຈ້າງຂ້າສັດ ແມ່ນບໍ່ລະ? ແຕ່ວ່າທຸກຄົນເມື່ອມາທຳອານາປານະສະຕິ ຮູ້ລົມຫາຍໃຈຢູ່ໃນນີ້ ເມື່ອນັ້ນສິນກໍບໍລິສຸດ ສະມາທິກໍເກີດ ປັນຍາກໍຊິຮູ້ເຫັນໃນຫັ້ນ. ບຸນທັງຫຼາຍກໍຊິໄຫຼລວມໃນລົມຫາຍໃຈນີ້ເອງ. ຄຳວ່າບຸນແປວ່າຄວາມສະຫງົບ. ຄວາມສະຫງົບປາສະຈາກຄວາມຄິດນຶກໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ໄຫຼມາລວມຢູ່ໃນລົມຫາຍໃຈ ກໍຈະວ່າລົມຫາຍໃຈເຮົານີ້ແໝ. ນັ້ນແຫຼ້ວ ມື້ນັ້ນໆ ມັນສະຫງົບ ມັນລະງັບ ແມ້ພຽງຊົ່ວຂະນະໜຶ່ງ ເຫຼືອພຽງແຄ່ລັດຂໍ້ມືດຽວ ເພິ່ນວ່າ. ແລ້ວກໍກ່າວວ່າເປັນຜູ້ໄມ່ຫ່າງຈາກຊານ ຈິດມັນກໍຍັງຕັ້ງໝັ້ນ ມື້ລະເລັກມື້ລະໜ້ອຍ ກໍຍັງດີ. ສຳລັບຄົນທີ່ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ທຳໃຫ້ເປັນດຸດດັງຍານ ໄດ້ອະລະຫັນຕອນມີຊີວິດຊ້ຳ ເຂົ້າໃຈບໍ່ລະ? ນີ້ຄືພວກທຳ 100% ໄດ້ອະລະຫັນໃນຂະນະທີ່ມີຊີວິດຢູ່. ຖ້າທຳ 75% ກໍອາດຈະໄດ້ອະລະຫັນຕອນທີ່ສິ້ນໃຈ. ທຳ 50-50 ມັນບໍ່ໄດ້ເຖິງອະລະຫັນ ແຕ່ໄດ້ອະນາຄາມີ. ແປວ່າຜູ້ໄມ່ກັບມາຍັງໂລກນີ້ອີກ ບໍ່ເກີດໃນໂລກນີ້ອີກເດ້. ເຮັດໄປເຖາະ ບາງຄົນກໍສະກິທາຄາມີ ໂສດາ ຢູ່ໃນໂສດາມັກມື້ນີ້ກໍມີ. ເຮັດໄປເຖາະ ບອກຫົນທາງທີ່ມັນຊິພົ້ນໄດ້ຈິງໆ. ທຸກຄົນກ່ອນທີ່ຈະເກີດມານີ້ ມັນລືມປາດຖະໜາ. ປາດຖະໜາຄືເກີດມາສ້າງບາລະມີເດ້. ຈັກບໍ່ວ່າເຈົ້າຂອງເກີດມາເພື່ອຫຍັງ? ໃຜ ຜກໍອະທິຖານຈິດ ຕັ້ງຈິດຕັ້ງໃຈອະທິຖານະບາລະມີນີ້ ກຳລັງໃຈໃນການຊິເກີດມາເພື່ອສ້າງບາລະມີໄດ້ມາເປັນຄົນ. ອັນນີ້ບໍ່ແມ່ນມາທຳລາຍເຈົ້າຂອງຊ້ຳເນາະ. ຄວາມຈິງການທຳລາຍບໍ່ແມ່ນທຳລາຍຜູ້ອື່ນດອກ, ທຳລາຍເຈົ້າຂອງນະ, ທຳລາຍຄວາມຕັ້ງໃຈບັດນີ້, ຕັ້ງໃຈມຸ່ງໝັ້ນສູ່ຈຸດໝາຍ. ຮູ້ຈັກບໍ່ ຄຳວ່າອະທິຖານະບາລະມີ? ທຳລາຍຄວາມຕັ້ງໃຈຂອງເຈົ້າຂອງ, ຕົກຫຼົ່ມລົງໄປເດ້. ຈັ່ງຊັ້ນຕົວະ. ເລີຍເອີ້ນວ່າມັນລືມປະນິທານ. ຄົນສ່ວນມາກຊິລືມປະນິທານຕົວເອງ, ຄວາມຕັ້ງໃຈນັ້ນແຫຼະ ປະນິທານກໍດີ. ແລ້ວຈັ່ງວ່າມາຝຶກມາຫັດ ແຍ່ງມັນມາແດ່ ກັບຄວາມຢາກໄດ້ຢາກດີ ຢາກມີຢາກເປັນ. ຊິຕາຍມາຈັ່ງແລ່ນເຂົ້າມາວັດທີໜຶ່ງບໍ ແມ່ນບໍ່ລະ? ແມ່ນເຂົ້າມາກໍເຂົ້າມາແນວໃດອີກກໍບໍ່ຮູ້ ແມ່ນບໍ່ລະ? ຖ້າໄດ້ຍິນໄດ້ຟັງຄວາມຈິງທີ່ເພິ່ນນຳອອກມາສະແດງນີ້ ເຂົ້າມາມັນຊິຮູ້ຈັກດອກ. ຖ້າວ່າມາທານ ຮຽກວ່າຈາຄະ ຄວາມສະຫຼະອອກ ຕ້ອງບໍ່ມີຄວາມຫວັງຜົນໃນທານ, ບໍ່ແລກຂອງ, ບໍ່ມາຂໍສາທຸເດີ ຜູ້ຂ້າອາຍຸຍືນ. ບາງຄົນກໍຍັງເວົ້າຢູ່ ຜູ້ຂ້າບໍ່ຂໍແລ້ວເດ້ ວ່າຊັ້ນ. ບັດຊິໄປຍັງວ່າ ສາທຸເດີ ຜູ້ຂ້າອາຍຸຍືນ ບໍ່ມີໂລກບໍ່ມີໄພ ຍັງມາຕົບຫົວແປະໆຢູ່ ຫັ້ນວ່າຊັ້ນ. ລູບຜົມຕົບຫົວແປະໆຢູ່ ປານນັ້ນວ່າບໍ່ຂໍ ເອີຍ ເນາະ. ມຶງ 160 ປີນີ້ແມ້ ໃຫ້ເຂົາເອົາສາຍຢາງຍັດໃສ່ຮູດັງມັນຫັ້ນ ເຈາະຊ່ວງ ເອົາເຂົ້າຢອດລົງໃນຫັ້ນ ມັນຈັກຢູ່ບໍ່ແບບນັ້ນ ແມ່ນບໍ່ລະ? ຈັ່ງຊັ້ນແຫຼະ ມັນບໍ່ເຂົ້າໃຈຄວາມຈິງ ບໍ່ເຂົ້າໃຈເຈົ້າຂອງ ເຈົ້າຂອງອີ່ຫຍັງກັນແນ່. ແລະ ທານຄືຈາຄະ ຄວາມສະຫຼະອອກຈາກຄວາມຍຶດໝັ້ນຖືໝັ້ນວ່ານີ້ເປັນຂອງກູ ໃຫ້ໄປແລ້ວແລ້ວໄປ ບໍ່ຕ້ອງໄປຫວັງຜົນໃດໆທັງສິ້ນ. ຜູ້ໃດທານແບບນີ້ເປັນ ເພິ່ງເຂົ້າສູ່ພົມມະໂລກພຸ້ນເດ້ ບໍ່ທຳມະດາເດ້. ທານນີ້ສາມາດເຖິງພະນິບພານໄດ້. ທານ ເພາະວ່າໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນຂອງທານ ໄມ່ສັ່ງສົມໃນຄວາມຢາກໄດ້ດີມີເປັນໃດໆທັງສິ້ນ ຂາດອອກຈາກຄວາມເປັນເຈົ້າຂອງມັນເລີຍ. ແມ່ນບຸກຄົນຜູ້ຮັບທານ ເຂົາໂຍນເຂົ້າກອງໄຟຕໍ່ໜ້າກໍຊ່າງເປັນຫຍັງ, ເຂົາຈະເດໃຫ້ຜູ້ອື່ນອີກກໍຊ່າງເຂົາເປັນຫຍັງ ແມ່ນບໍ່ລະ? ຫຼືເຂົາຈະໄປເຮັດຫຍັງກໍເລື່ອງຂອງເຂົາ. ນີ້ມັນບໍ່ຫວັງຫຍັງແລ້ວ ຂາດອອກ. ທານໃນລັກສະນະນີ້ ທານບໍ່ປາດຖະໜາ ທານບໍ່ຫວັງ ຮຽກວ່າເປັນຈິດເປັນກາງ ເປັນກາງ. ຈັກມັດຊິມາບໍ່? ທານເປັນກາງ ອັນນີ້ ຈັ່ງຊັ້ນ ທານໂດຍອຸເບກຂາແມ່ນ ອາລົມອຸເບກຂາມີແຕ່ພົມເທົ່ານັ້ນເດ້ ເຂົ້າໃຈບໍ່ລະ? ບຸກຄົນເມື່ອທານເຊັ່ນນີ້ເປັນ ຕ້ອງມີການໄດ້ຍິນໄດ້ຟັງທຳມະ ຕ້ອງເຂົ້າໃຈອະລິຍະສັດພ້ອມ ປະເພດນີ້. ສົມມຸດວ່າໄປສູ່ພົມມະກາຍິກາ ພົມໃນຊັ້ນແລກພື້ນຖານນີ້ ເຂົ້າໃຈບໍ່ນີ້? ເຂົາຊິມີໂອກາດເລື່ອນຂັ້ນຂຶ້ນໄປ ຈັກບໍ່ນີ້? ເຖິງແມ່ນບໍ່ເລື່ອນຂັ້ນບັດນີ້ ອຸປາຫະຈະປະລິພາຈີ ໝາຍເຖິງໄດ້ນິບພານກ່ອນຊິເບິດອາຍຸຂອງຊັ້ນນັ້ນຊັ້ນນັ້ນພ້ອມ ເຂົ້າໃຈບໍ່ລະນີ້? ອຸທັງກະໂຕໂສ ຄ່ອຍໆເລື່ອນຂຶ້ນໄປກໍມີ ເຂົ້າໃຈບໍ່ລະ? ນັ້ນແຫຼະ ໂອ້ຍ ມັນມີຕັ້ງຫ້າພຸ້ນຢູ່ຫັ້ນ ແລ້ວມັນຄ້າຍໆ ດີບໍ່ດີມັນໄປກ່ອນອະນາຄາມີຊ້ຳ ອະນາຄາມີບາງປະເພດຄ່ອຍໆເລື່ອນຂຶ້ນໄປ ຢາກວ່າລະ ຄ່ອຍໆເລື່ອນຊັ້ນ ອັນ 12 13 14 15 16 ຈັ່ງນິບພານກໍມີເດ້. ແຕ່ພວກຢູ່ໃນເທວະດາມັ້ງ ຫຼືພວກຢູ່ໃນພົມຊັ້ນໃດຊັ້ນໜຶ່ງທີ່ບໍ່ແມ່ນອະນາຄາມີນີ້ ບາງທີພະຜູ້ຊົງລິດໄປສະແດງທຳ ກູລົງມາຟັງ ຈັກບໍ່ລະ ບັນລຸເລີຍ. ພິກສຸຜູ້ຊົງລິດສະແດງທຳ ໄວ້ບັນລຸບໍ່ໜ້ອຍເດ້ ທີ່ຕົກຄ້າງໄວ້ກັບສາສະໜາຂອງພະສາສະດາພຸດທະເຈົ້າອົງນັ້ນອົງນັ້ນ ຮູ້ຈັກບໍ່ລະ? ຜູ້ເຂົານັ້ນລະ ຜູ້ເຂົ້າເຖິງທຳແລ້ວ ຜູ້ຮູ້ທຳແລ້ວນີ້ ຮູ້ຈັກບໍ່ລະ? ຮັບໃຊ້ທຳ ສົ່ງຕໍ່ທຳ ໂດຍໄມ່ໄດ້ລຳອຽງ. ສັດທັງຫຼາຍນີ້ເປັນອັນດຽວກັນເບິດ ບໍ່ໄດ້ເລືອກເພດ ບໍ່ເລືອກໄວ ບໍ່ເລືອກສາສະໜາເດ້ ນຳທຳອັນດຽວກັນ ຄືພະພຸດທະເຈົ້າເຮົາ ພຸດທະເຈົ້າສະແດງທຳອັນດຽວກັນ ແລ້ວບໍ່ໄດ້ສະແດງອັນອື່ນ ເຂົ້າໃຈບໍ່ລະ? ກໍສະແດງທຸກ ສະມຸໄທ ນິໂຣດ ມັກ ກໍສະແດງປະຕິດຈະສະມຸບາດ ກໍສະແດງອະນິດຈັງ ທຸກຂັງ ອະນັດຕາ ອັນດຽວກັນເບິດ ສະແດງອັນນີ້ ເທວະດາຊັ້ນນັ້ນບັນລຸ ບັນລຸ ບັນລຸ ບັນລຸໄປ ບໍ່ໜ້ອຍເດ້ ຈັກວ່າລະ ເພິ່ນເອີ້ນວ່າຜູ້ເຂົ້າເຖິງທຳແລ້ວ ຜູ້ຮູ້ແຈ້ງທຳຕາມຄວາມເປັນຈິງໄດ້ແລ້ວ ຈຶ່ງຮັບໃຊ້ທຳ ຮຽກວ່າເປັນທາດທຳ ຈັກວ່າລະ ເອີ້ນວ່າຮັບໃຊ້ ຮັບໃຊ້ດ້ວຍຄວາມເຕັມໃຈ ຮັບໃຊ້ດ້ວຍຄວາມອີ່ມເອີບ ດ້ວຍຄວາມເບີກບານ. ຄຳວ່າຮັບໃຊ້ທຳນີ້ ມີຄວາມປາດຖະໜາ ແລະ ຫວັງດີ ທຸກຂອງຄົນອື່ນຄືພາລະຂອງເຮົາ. ຜູ້ເພິ່ນຮູ້ແຈ້ງທຳເດ້ ບໍ່ຄືເຮົາເດ້. ຂອງເຮົານີ້ມັນຈະຊິຂ້າຄົນ. ແລ້ວເພິ່ນສະແດງທຳ ເທວະດາແຕ່ລະຊັ້ນ ແຕ່ລະຊັ້ນຟັງບັນລຸເລີຍກໍມີ. ແຕ່ວ່ານີ້ເຖິງເຂົາຈະໄມ່ ໃນເຂົາບໍ່ບັນລຸໃນຂະນະທີ່ຟັງຢູ່ນັ້ນ ເຂົາຖາມກັນກໍຄືກັນ ຄືເຮົາເນົາໆແລ້ວ ຟັງບໍ່ເຂົ້າໃຈໄປຖາມກັນເດ້ ແມ່ນບໍ່? ເລີຍເອີ້ນວ່າສົນທະນາທຳ ໝູ່ເທບບັນພະສັດທັງຫຼາຍ ສົນທະນາທຳດ້ວຍກັນເອງ ສົນທະນາໄປຄຸຍໄປ ບັນລຸກໍມີ. ນັ້ນ ຈັ່ງຊັ້ນແລ້ວ ໂອ້ ມັນມີຫຼາຍໂອກາດຫຼາຍຈັງຫວະເດ້. ຄົນຟັງທຳນີ້ຈຶ່ງມີໂອກາດມາກ ມີໂອກາດມາກ. ເພາະຄົນຟັງຊິໄດ້ເປັນເຫດແຫ່ງການຄິດ ການຄິດເປັນເຫດແຫ່ງການແຍກແຍະໃນຄວາມຈິງ ແລະ ຄວາມບໍ່ຈິງ ເຂົ້າໃຈບໍ່ລະ? ເປັນເຫດການແຍກແຍະ. ເພິ່ນເອີ້ນວ່າຄົນຟັງທຳນີ້ມີປັນຍາ ແຕ່ເຮົາອະທິບາຍໃຫ້ມັນເຂົ້າໃຈກວ່າເກົ່າອີກ. ປັນຍາ ຄົນບໍ່ຮູ້ຈັກວ່າປັນຍາຄືຫຍັງ. ຄົນທາງໂລກລວຍແປວ່າມີປັນຍາ ເກັ່ງ ແຕ່ວ່າບໍ່ຮູ້ຈັກຜິດສິນທຳຫຍັງກໍແລ້ວແຕ່ ເອີ້ນມີປັນຍາໂລດ. ຄືເຂົາເວົ້າກັນເລື່ອງບາລະມີນະ ເປັນນັກເລງກໍເອີ້ນບາລະມີ ແມ່ນບໍ່ລະ? ວ່າແຕ່ວ່າຄົນຢ້ານເຈົ້າຂອງກໍວ່າບາລະມີເນາະ ເປັນຄົນລວຍກໍວ່າບາລະມີ. ຈັ່ງຊັ້ນແລ້ວ ບາລະມີໂຄດແມ່ມຶງບໍ່ແນວນັ້ນ ມຶງຈັ່ງໄປຫາໝ່ອງເກີດນຳແມ່ມຶງຢູ່ເນາະ. ຈັ່ງຊັ້ນແຫຼະ ຫຼາຍຢ່າງທີ່ຄົນບໍ່ເຂົ້າໃຈ. ນັ້ນແຫຼະ ຈຶ່ງວ່າເອົາຄວາມຈິງອອກມາເວົ້າໃຫ້ທຸກຄົນໄດ້ເຂົ້າໃຈ. ແຕ່ສຸດທ້າຍແລ້ວ ຕົວເອງຕ້ອງເພິ່ງຕົນເອງເດ້. ອັກຂາຕາໂຣ ຕະຖາຄະໂຕ ເດ້. ແມ້ເຮົາຕະຖາຄົດກໍເປັນແຕ່ພຽງຜູ້ບອກທາງ ກໍເວົ້ານຳເພິ່ນເທົ່ານັ້ນເດ້ ນີ້ກໍດີ ເຂົ້າໃຈບໍ່ລະ? ໄດ້ແຕ່ບອກເດ້. ຮູ້ຢູ່ ເຈົ້າຂອງເອງກໍຮູ້ແລ້ວ ແຕ່ມັນເອົາໃຫ້ກັນບໍ່ໄດ້ຕິ. ໂອ້ຍ ຖ້າເອົາກັນໃຫ້ໄດ້ ຕີນເຕະຂຶ້ນເບິດແລ້ວປານນີ້ ໃສ່ບູດພ້ອມ ມັນຊິເປື້ອນ ຕີນກວາດຂຶ້ນເບິດແລ້ວ ຖ້າມັນເອົາໃຫ້ໄດ້ນັ້ນນະ ຈັກວ່າລະ. ໃສ່ບູດດີໆກ່ອນ ມັນຊິຂີ້ດຽດວ່າ ແປດຕີນກູ ກວາດໄປແລ້ວ ແມ່ນວ່າຊັ້ນ. ແລ້ວອັນນີ້ມັນເອົາໃຫ້ບໍ່ໄດ້ ມັນບໍ່ແມ່ນເຂົ້າ ນ້ຳຊ້ຳປາ ມັນແມ່ນວັດຖຸສິ່ງຂອງ ມັນເປັນຂອງທີ່ຮູ້ໄດ້ສະເພາະຕົນ ເປັນປັດຈະຕັງ ເປັນສິ່ງທີ່ຕົວເອງພິສູດດ້ວຍຕົວເອງ ເຂົ້າໄປຮູ້ໄປເຖິງ ສຳຜັດດ້ວຍອາລົມແຫ່ງຄວາມຮູ້ສຶກຕົວເອງ ຫຼືວາງອາລົມຕ່າງໆໄດ້ດ້ວຍຕົນເອງພ້ອມຕ່າງຫາກ. ວິທີກໍບໍ່ໄດ້ຍາກ ຄືວິທີກະແຄ່ນຶກເຂົ້າມາສູ່ລົມຫາຍໃຈ ແມ່ນບໍ່ລະ? ນຶກເຂົ້າມາສູ່ລົມຫາຍໃຈແລ້ວນະ ເພິ່ນໃຫ້ເຮົາຫາແຄ່ເຄື່ອງຢູ່ນັ້ນເດ້ ປະຖະມະຊານນີ້ເປັນເຄື່ອງຢູ່ ໃຫ້ຢູ່ໃນກາຍ ໃຫ້ຢູ່ໃນເວທະນາ ໃຫ້ຢູ່ໃນຈິດ ນີ້ລຽກວ່າທຳແລ້ວ ຈັກວ່ານະ. ບັດນີ້ກໍເລີຍເປັນກາຍໃນກາຍ ເວທະນາໃນເວທະນາ ຈິດໃນຈິດ ສະຕິກຳຈິດ ຈິດ ກາຍເວທະນາຈິດທຳ ທຳເວທະນາຈິດກາຍ ລວມແລ້ວໃຫ້ມັນຢູ່ໃນເປັນໜຶ່ງ ຄືອາລົມອັນເປັນໜຶ່ງ ເອົາອາການປີຕິມາເປັນເຄື່ອງຢືນຢັນ ຈັກວ່າໃບຮັບປະກັນ ຫຼືເຄື່ອງຮັບປະກັນຕົວເອງ ທີ່ມີອາການປີຕິເກີດຂຶ້ນນັ້ນແຫຼະ ລຽກວ່າຊານທີໜຶ່ງ ວິຕົກວິຈານປີຕິສຸກເອກະຕາ ເປັນວິຫະລະຕິ ເປັນວິຫານ ເປັນເຄື່ອງຢູ່ຂອງໃຈເຮົາ ເປັນເຄື່ອງຢູ່ຂອງຄວາມຮູ້ສຶກເຮົາ. ບັດນີ້ວິຕົກວິຈານຫາຍໄປ ໝາຍເຖິງຕອນນັ້ນຄວາມຄິດບໍ່ໄດ້ມີເລື່ອງໃດລະ ບໍ່ໄດ້ຄິດເຖິງລົມ ບໍ່ໄດ້ຄິດຫຍັງລະ ປີຕິເກີດຂຶ້ນເລີຍ ເພາະວ່າມັນບໍ່ຄິດ ນັ້ນນະ ເປັນຊານທີສອງ. ບັດນີ້ອີ່ມເອີບເບີກບານ ປີຕິປາໂມດ ຢູ່ໃນຄວາມຮູ້ສຶກອັນໃດອັນໜຶ່ງທີ່ບອກຍາກໆ ເປັນຈິດເບົາກາຍເບົາ ໂລ່ງໆ ໂປ່ງໆ ຢູ່ນັ້ນນະ ເປັນຊານທີສາມ. ແຕ່ຊານທີສີ່ມັນເຂົ້າມາ ອັນນັ້ນໝາຍເຖິງເຂົ້າ ແຕ່ຂອງເຮົາເຮັດນັ້ນນະ ສະມາທິລືມຕາ ໄມ່ມີເຂົ້າໄມ່ມີອອກ ແຕ່ວ່າຊົງຢູ່ຢ່າງນັ້ນ ຮັກສາຢູ່ຢ່າງນັ້ນ. ຈັກວ່າລະ ເຮັດຢູ່ຈັ່ງຊີ້ ເຮົາຊິເຫັນດອກເກີດດັບ ເຮັດໄປເລື້ອຍ ເຮັດໄປເລື້ອຍນັ້ນແຫຼະ ເຮັດໄປຈົນຕາຍນັ້ນແຫຼະ. ແຄ່ປະຖະມະຊານມັນກໍບັນລຸໄດ້ດອກ ຖ້າເວົ້າເລື່ອງບັນລຸ ແລະ ເວລາບັນລຸ ສ່ວນມາກກໍມາບັນລຸຕົວປະຖະມະຊານນັ້ນແຫຼະ. ຄວາມຮູ້ສຶກມີຢູ່ຕົງກາຍໜ້າຜາກນີ້ ຫຼືຫົວນີ້ ຫຼືໜ້າອົກກະຊ່າງ ການຄິດພິຈາລະນາຕາມຄວາມເປັນຈິງນັ້ນ ໃຊ່ຄວາມຄິດບໍ່? ວິຕົກ ການຄິດນຶກແມ່ນບໍ່? ວິຈານສືບຕໍ່ເນື່ອງໃນເລື່ອງໜຶ່ງເລື່ອງໜຶ່ງ. ເຮົາຄິດເລື່ອງທຸກຂອງກາຍເຮົາກະຊ່າງ ຄິດຢູ່ໃນເລື່ອງດຽວ ແຕ່ວ່າອາການປີຕິມີຢູ່ນີ້ ເຂົ້າໃຈບໍ່ລະ? ນີ້ເປັນຊານໜຶ່ງເດ້ນັ້ນນະ. ຊ ຊານທີສອງນີ້ໝາຍເຖິງມີແຕ່ປີຕິຢ່າງດຽວ ຍ່າງງອກໆໄປກໍເປັນ ວືໆ ຢູ່ຫົວຢູ່ໜ້າຜາກ ຢູ່ຫົວຢູ່ໜ້າຜາກ. ມັນລວມເລີຍເດ້ ຈິດລວມເລີຍ. ຈິດລວມແປວ່າບໍ່ຄິດເດ້ ບໍ່ຄິດສໍ່ສາຍເຖິງສິ່ງນັ້ນສິ່ງນີ້ເດ້ ເຂົ້າໃຈບໍ່ນີ້? ມັນກໍລວມຂອງມັນແຫຼະ ມັນກໍກໍ່ເກີດກຳລັງ. ບາດນີ້ມັນກໍກັບມາຄິດ ບາດນີ້ອາດຊິຄິດເລື່ອງທຸກ ເລື່ອງເຫດແຫ່ງທຸກຂອງເຈົ້າຂອງເອງ ກັບໄປກັບມາ ກັບໄປ ເວລາມັນປົວະຂຶ້ນມານີ້ ມັນກໍປົວະຂຶ້ນມາດອກນາ. ຈັກຊິປົວະແນວໃດແລ້ວ ຜູ້ໃດເຄີຍປົວະບໍ່? ສອງຂະນະ ສາມຂະນະກໍວ່າໄປເນາະ. ບາງທີມັນຍອມຮັບຄວາມຈິງບາງຢ່າງທີ່ຕົວເອງຮູ້ດ້ວຍຕົນເອງ ແລ້ວມັນໄຫ້ ເຂົ້າໃຈບໍ່ນີ້? ຄິດໄປເອົາເອງກໍໄຫ້ເອົາເອງໄດ້ນີ້. ນັ້ນລະເອີ້ນວ່າດວງຕາເຫັນທຳ ເຫັນຕາມຄວາມເປັນຈິງ. ບໍ່ໄດ້ເຫັນອີ່ຫຍັງວິເສດວິໂສແປກປະຫຼາດດອກ. ອັນນັ້ນພວກນັ້ນເຫັນນິມິດນັ້ນນິມິດນີ້ ມັນຂີ້ຕົວະເບິດນັ້ນແຫຼະ ຈັກບໍ່ລະ? ພວກຫຼັບຕາມາ ຫຼັບຕາຫຼືຝັນມາເວົ້າເດ້ ໂອ້ຍ ທັງໄປໃຫຍ່ເນາະ. ມືນຕາໂພໂວຢູ່ນີ້ກໍຍັງເຫັນໄດ້ນີ້. ຄົນຢູ່ນີ້ກໍເຫັນ ເລີຍທະວິ ຄືຄົນອີກພົບໜຶ່ງກໍເຫັນ ກໍຍັງວ່າມັນຕົວະຢູ່ ກໍບໍ່ໃຫ້ຈິງຈັກຢ່າງ ບໍ່ໃຫ້ຍຶດ ບໍ່ໃຫ້ຍຶດ ບໍ່ໃຫ້ໄປຕິດ ບໍ່ໃຫ້ນຳສິ່ງນັ້ນສິ່ງນີ້ມາຄ້າງມາຄາ. ເກີດຫຍັງຂຶ້ນກໍຊ່າງເດີພວກເຈົ້າ ລະຄວາມຄິດເຫັນ ຢ່າເສຍດາຍຄວາມຄິດ ກັບມາລົມໂລດເສຍກ່ອນ ຈັ່ງມາປຶບເຂົ້ານີ້ໂລດ. ຢູ່ເລື້ອຍໆ ມັນຍັງລືມໄປເອງດອກ ອັນເລື່ອງຕ່າງໆ ຊິໄປນຶກໄປປຸງໄປແຕ່ງໄປປະກອບ ໃຫ້ມັນເປັນຮູບເປັນຮ່າງ ເຂົ້າໃຈບໍ່ລະ? ນຶກກໍມາລົມນີ້ ຢູ່ນະລົມນີ້ ລົມນີ້ ຢູ່ນະລົມນີ້ ເຮັດໄປເລື້ອຍໆ. ຢ່າໄປເສຍດາຍຄວາມຄິດກັບເລື່ອງນັ້ນເລື່ອງນີ້ ຢ່າໄປສະຫຼຸບຄວາມເຫັນໃດ. ມັນໜ້າຊິເຂົ້າໃຈນະ ສ່ຳນີ້ໜຶ່ງແໝເນາະ. ບໍ່ໄດ້ເວົ້າບາລີຈັກເມັດເດ້ເນາະ. ບໍ່ໄດ້ວ່ານິໂຣທະຄາມິນີ ບໍ່ໄດ້ວ່າອີ່ຫຍັງແບບປານນີ້ເດ້ເນາະ. ບໍ່ຈັກດອກ ເວົ້າຈັ່ງຊັ້ນ. ສັນຍາເວທິຍະນິໂຣດນີ້ກໍໄດ້ແປແລ້ວແປອີກຢູ່ເນາະ. ຄົນເຮົາຄຳວ່າສັນຍານະ ມັນບໍ່ລືມເປັນດອກ ແຕ່ວ່າຢ່ານຶກຄິດປຸງແຕ່ງຕໍ່. ສັນຍາ ຄິດເຖິງບ້ານດຽວນີ້ ນັ້ນຄືສັນຍາເດ້ ເປັນອະດີດເດ້ນັ້ນ ແມ່ນບໍ່ຊັ້ນ? ບ້ານບໍ່ໄດ້ຢູ່ຕໍ່ໜ້າດຽວນີ້ແໝ ຄິດໄປເຖິງບ້ານດຽວນີ້ກໍເຫັນດຽວນີ້ ເຫັນປັບເປັນພາບບ້ານເຈົ້າຂອງ ແຕ່ວ່າໄມ່ຄິດນຶກປຸງແຕ່ງຕໍ່ ເວທະນາພໍໃຈ ແລະ ໄມ່ພໍໃຈກໍຄືບໍ່ໄດ້ ກໍນິໂຣດ ດັບຕົວະ. ດັບຫຍັງ? ກໍດັບຄວາມຄິດ ຢຸດຄວາມຄິດປຸງແຕ່ງນັ້ນແຫຼະ ບໍ່ແມ່ນລົບພາບຄວາມຈຳເດ້ ຮູ້ຈັກບໍ່? ແຕ່ວ່າບໍ່ໄປຄິດປຸງແຕ່ງຕໍ່ໃນຄວາມຈຳອັນເປັນອະດີດ ອະນາຄົດເກີດບໍ່ໄດ້ ພົບກໍດັບ ມີຢູ່ເທົ່ານີ້ໜຶ່ງ ເຮັດໄປເຖາະ ເຮັດໄປຈົນຕາຍພຸ້ນນະ ນະ. ບໍ່ຕ້ອງໄປອີ່ຫຍັງຫາ ຊິໄປຄິດຫາເຫດຜົນຫຍັງກັບມັນອີກ. ຄືພວກພາວະນາມາແລ້ວ ມັນຟັງບໍ່ເຂົ້າໃຈວ່າ ມຸພະກູນີ້ກໍເລີຍ ເຫັນບໍ່? ຜົມຍັງສົງໄສນຳ ບັກຫ່າມຶງເອີຍ ຢູ່ສົງໄສຫຍັງ? ກໍຍັງບອກວ່າ ຢ່າເສຍດາຍຄວາມຄິດຕົງນັ້ນ. ຄວາມຄິດຄືສົງໄສວ່າມັນຄືຫຍັງ ຮ້າຍຫຼືດີ ຜີຫຼືຄົນ ຈິງຫຼືປອມ ຜິດຫຼືຖືກ. ຍັງວ່າບໍ່ມີຜິດ ບໍ່ມີຖືກ ບໍ່ມີດີ ບໍ່ມີເລວ ເຂົ້າໃຈບໍ່ລະ? ມີແຕ່ລົມໂລດ ເປັນຫຍັງເນາະ? ມັນກໍບໍ່ມີສັດ ບໍ່ມີບຸກຄົນຕົວະ ບໍ່ມີທີ່ໄປ ບໍ່ມີທີ່ມາ ນີ້ແໝ ວ່າງແໝ ໃຊ່ບໍ່ລະ? ມັນກໍບໍ່ເກີດສັດໄດ້ ເກີດບຸກຄົນໄດ້ຫັ້ນຕົວະ ແຕ່ເຮົາບໍ່ສົນໃຈມັນແລ້ວ. ຈັ່ງວ່າບອກຢ່າງໜຶ່ງ ເປັນຫຍັງຄືໃຫ້ທຸກຄົນຝຶກເດີນຈົງກົມແດ່ ມັນຈັ່ງຕັ້ງໝັ້ນໄດ້ນານ. ເດີນຈົງກົມນີ້ ເດີນຈັບອຸນາໂລມນີ້ແຫຼະ ຜູ້ໃດຢູ່ໃນລົມອຸນາໂລມກໍຢູ່ໄປ ເດີນໄປເດີນມາ. ທີແລກກໍຝຶກສາກ່ອນ ກໍກົ້ມໆສາກ່ອນຕົວະ. ຕໍ່ມາກໍຫຼຽວເບິ່ງພຸ້ນຫຼຽວເບິ່ງພີ້ແດ່ ແຕ່ວ່າຄວາມຮູ້ສຶກຢູ່ໝ່ອງເດີມ ຄວາມຄິດບໍ່ອອກ ເຂົ້າໃຈບໍ່ລະ? ຄວາມຄິດບໍ່ອອກ ໄປຄິດວ່ານັ້ນຄືຫຍັງ ເປັນຫຍັງ ໃຜ ເຂົາເວົ້າກັນເລື່ອງໃດ ອາລົມມັນກໍເກີດບໍ່ໄດ້ຕົວະ. ນັ້ນແຫຼະ ມັນຮູ້ຢູ່ດອກ ຄືສັນຍາວ່ານັ້ນຜູ້ຍິງ ຂະໜາດສັນຍາປັດຈຸບັນ ນັ້ນຜູ້ຊາຍ ແຕ່ວ່າຮູ້ຈັກຊື່ກໍຊ່າງ ແມ່ນບໍ່ລະ? ເຂົາໄປຫຍັງນໍ ນັ້ນຄິດແລ້ວ ສົງໄສແລ້ວ ກັງວົນແລ້ວ ກ່ຽວຂ້ອງແລ້ວ ແມ່ນບໍ່ລະ? ນັ້ນແຫຼະ ອາສະວະ ອາລົມທີ່ຍັງຂ້ອງຢູ່ ແປເອົາຍາວໆຫຼາຍໆນັ້ນເລີຍ ຂ້ອງຢູ່ກັບຄວາມພໍໃຈບໍ່ພໍໃຈນີ້ ກໍສະຫຼຸບໃຫ້ຊື່ໆເດ້ນີ້. ຂ້ອງຢູ່ ຫຼື ກັງວົນຢູ່ເດ້ບາດນີ້ ວ່າເຂົາໄປຫຍັງກັນນໍ ເຂົາເຮັດຫຍັງນໍ ໃຜນໍ ມາແຕ່ທາງໃດນໍ ແມ່ນບໍ່ລະ? ນັ້ນແຫຼະ ເຫັນຊື່ໆ ບໍ່ນຳມາຄິດ ມັນກໍແລ້ວເດ້ລະເນາະ. ແຕ່ວ່າບາດນີ້ ໂອ້ ເຂົາໄປຫຍັງນໍນີ້ ທີແລກບໍ່ຄິດ ເຂົ້າໃຈບໍ່? ອີກ 30 ນາທີມາ ໂອ້ ເຂົາໄປຫຍັງນໍ ນຳໄປເບິ່ງກໍມີເດ້ເນາະ. ນັ້ນລະເອີ້ນວ່າຢ່າເສຍດາຍຄວາມຄິດ ຖິ້ມມັນເລີຍ. ຢູ່ກັບຄວາມຮູ້ສຶກໂຕນີ້ ເດີນໄປເຫັນນັ້ນເຫັນນີ້ ກໍຢ່ານຳເຂົ້າມາຄິດ ຈັກບໍ່ລະ? ແລະ ຫຼາຍໆຢ່າງໃນຄຳເວົ້າ ຄຳຕ່າງໆ ທີ່ເຂົາເຈົ້າອອກມາເວົ້າໃຫ້ເຮົາສົງໄສເນາະ. ຜູ້ຮູ້ໄມ່ພູດ ຜູ້ພູດໄມ່ຮູ້. ຖ້າພະພຸດທະເຈົ້າເວົ້າ ກໍສະແດງວ່າເພິ່ນບໍ່ຮູ້ຕິຊັ້ນເນາະ. ນີ້ແກ້ເດີ ແກ້ໃຫ້ ຄືຢ່າເສຍດາຍຄວາມຄິດ. ຄວາມຄິດນີ້ຊິສະຫຼຸບຄວາມເຫັນ, ຄວາມເຫັນນີ້ຊິກໍ່ສ້າງອາລົມພໍໃຈ ຫຼື ບໍ່ພໍໃຈ ແລະ ຄວາມເຫັນນີ້ຊິບອກວ່າຈິງ ແລະ ໄມ່ຈິງ. ເຂົ້າໃຈບໍ່ລະ? ເຂົາເຈົ້າເວົ້າກັນ ຜູ້ຮູ້ໄມ່ພູດ ຜູ້ພູດໄມ່ຮູ້. ສະແດງວ່າພະພຸດທະເຈົ້າບໍ່ຮູ້ຕົວະ ເພາະວ່າເພິ່ນສະແດງທຳແມ່ນເນາະ. ສົມມຸດອັນນັ້ນນີ້ກໍເລີຍ ກໍຊິເອົາເບິດທຸກອັນທຸກຢ່າງຕິເນາະ. ເປັນຈັ່ງຊັ້ນຕົວະ ບໍ່ແມ່ນຊິໄປໄດ້ຄຳຕອບເບິດທຸກອັນທຸກຢ່າງ. ເຮົາບໍ່ຕ້ອງການ ຄືເຮົາບໍ່ໃຫ້ຄຳຕອບແມ່ນບໍ່ລະ? ຄືບໍ່ໃຫ້ ບໍ່ສະຫຼຸບຄວາມເຫັນໃຫ້ ຢາກວ່າຜິດຫຼືຖືກ ຄືບອກວ່າຢ່າເສຍດາຍຄວາມຄິດເດີ ຢ່ານຳເລື່ອງນັ້ນເລື່ອງນີ້ມາຄິດ ຄິດແລ້ວມັນຊິສະຫຼຸບຄວາມເຫັນວ່າຜິດຫຼືຖືກ ວ່າດີວ່າຮ້າຍ ແມ່ນບໍ່? ຖ້າບໍ່ມີຄວາມສະຫຼຸບ ຖ້າບໍ່ມີຄວາມຄິດ ຄວາມຮູ້ສຶກເກີດບໍ່ໄດ້ ເອີ້ນວ່າເວທະນາ. ເອີ້ນວ່າສັນຍາໄມ່ຄິດ ເວທະນາເກີດໄມ່ໄດ້ ນິໂລດດັບ ຈຶ່ງຮຽກວ່າສັນຍາເວທະຍິຕະນິໂລດ. ບໍ່ແມ່ນເຂົ້າຊານ ບໍ່ແມ່ນສະມາບັດ ເຂົ້າໃຈບໍ່ລະ? ພວກສັນຍາເວທະຍິຕະນິໂລດສະມາບັດ ຄືຄົນລະຢ່າງກັນເດີ. ອັນນີ້ຄືວ່າພະອະລະຫັນເຂົ້າໄດ້ ມັນຊິເປັນພະອະລະຫັນແຕ່ຕອນເຂົ້າຫັ້ນບໍ? ແມ່ນບໍ່ຊັ້ນ? ອອກມາແລ້ວບໍ່ເປັນຕິເນາະ. ບໍ່ແມ່ນຊິເປັນພະອະລະຫັນໄດ້ແຕ່ຕອນເຂົ້າເດ້ ມັນກໍເປັນໄປເລີຍຕົວະ. ສຸຂະວິປັດສະກະ ພວກປະຕິບັດແບບແຫ້ງໆ ເຂົາເຈົ້າເວົ້າກັນ ອີ່ຫຍັງກໍຊ່າງໝາຍມັນນາ ຊິໄປໃສ່ຄວາມໝາຍມັນເຮັດຫຍັງເນາະ. ມັນບໍ່ເຫັນຫຍັງ ມັນບໍ່ຮູ້ຫຍັງ ເລີຍເອີ້ນແຫ້ງ. ມັນເປັນວາທະທີ່ສ້າງຂຶ້ນມາ ໃຫ້ເກີດຄວາມສະດຸດໃຈຊື່ໆດອກ ກໍບໍ່ຜິດບໍ່ຖືກຫຍັງດອກ. ຢ່າໄປຖືເອົາຕົວະເນາະ. ສຸຂະວິປັດສະກະ ສຸຂະກໍແປວ່າສຸກນີ້ແຫຼະ ສະບາຍ. ປະຕິບັດແບບສະບາຍໆ ຮູ້ແຈ້ງເຫັນຈິງຕາມຄວາມເປັນຈິງແບບສະບາຍ ແບບມີຄວາມສຸກ ແມ່ນບໍ່ຊັ້ນ? ວິປັດສະກະມາຈາກວິປັດສະນານັ້ນແຫຼະ ຮູ້ຈັກບໍ່ລະ? ຮູ້ແຈ້ງເຫັນຈິງຕາມຄວາມເປັນຈິງແບບສະບາຍ ແຕ່ວ່າກໍຕ້ອງມີຊານທີໜຶ່ງເປັນທີ່ຮອງຮັບເໝືອນເດີມເດີ. ຕ້ອງມີ ມັນມີຢູ່ແລ້ວ ຊານໜຶ່ງ ສອງ ສາມ ສີ່ ເນີ້ຍ ເປັນສະມະຖະ ເປັນເຮັດໃຫ້ຈິດຕັ້ງໝັ້ນ ເປັນທີ່ຢູ່ຂອງໃຈຂອງເຮົາ. ຖ້າເຮົາບໍ່ມີ ຖ້າເຮົາບໍ່ນິ່ງ ຖ້າເຮົາບໍ່ນິ່ງ ຖ້າບໍ່ຕັ້ງໝັ້ນ ເຮົາຊິເຫັນຄວາມຄິດແລ່ນໄປໄດ້ຈັ່ງໃດ? ເພາະແຕ່ເກົ່າເຮົາຄິດໄປນຳມັນແລ້ວ ມີອາລົມເກີດນຳມັນແລ້ວ ແມ່ນບໍ່ລະ? ແລະ ສະມະຖະກັບວິປັດສະນາຈຶ່ງເປັນຂອງຄູ່ກັນ ທີ່ພວກເຮົາຝຶກຢູ່ນີ້ຄືຕີຄູ່ກັນເລີຍເດ້. ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ເຮົາຊິເຫັນເອງໂດຍຕົວເຮົາເອງ ເພາະວ່າມັນເປັນສິ່ງທີ່ປະສົບການໃຜມັນ ໃນຄວາມຮູ້ສຶກໃຜມັນ ໃນຫັ້ນເປັນປັດຈັດຕັງໃຜມັນ. ນັ້ນແຫຼະ ຝຶກໄປເລື້ອຍ ຝຶກໄປເລື້ອຍ ຮູ້ດອກ. ຮູ້ຫຼືບໍ່ຮູ້ກໍຕາຍໃນຮູດັງ ມັນກໍບໍ່ມາເກີດດອກນາເນາະ. ວ່າຊັ້ນຊິວ່າບໍ່ ພະອະລະຫັນຢູ່ໃສ? ຢູ່ໃນຮູດັງ ເຂົ້າໃຈບໍ່ລະ? ໄປຖາມເບິ່ງແມ້ ຜູ້ໃດຊິບອກວ່າເຈົ້າຂອງເປັນ. ເຂົາເຈົ້າກໍບໍ່ຮູ້ເດ້ວ່າເຂົາເຈົ້າເປັນຫຍັງຄືກັນເນາະ. ໄປຖາມເບິ່ງເດີ ຢູ່ຫັ້ນຢູ່ນີ້ໄປ ມີແຕ່ຜູ້ອື່ນວ່າເດ້ ໂອ້ ອົງນັ້ນເປັນອະລະຫັນ ອົງນີ້ເປັນອະລະຫັນ. ໄປຖາມເບິ່ງຊະແມ້ ຫຼວງພໍ່ ຫຼວງປູ່ ຫຼວງຕາ ຫຼືຄູບາອາຈານອົງນັ້ນເປັນອະລະຫັນຢູ່ບໍ່? ໃຜວ່າ? ເພິ່ນຊິຖາມຄືນເດ້ ເຂົາວ່າ ເຂົາໃດ ບັກໃດອີໃດກໍໄປຖາມມັນຕິ ກູກໍບໍ່ຮູ້ຈັກວ່າກູເປັນຫຍັງຄືກັນ ກູບໍ່ໄດ້ເປັນຫຍັງໂລດແລ້ວ ໄລ່ໜີຊ້ຳ ແມ່ນບໍ່ລະ? ຊັ້ນແຫຼະ ຈຶ່ງບອກວ່າຜູ້ໃດຢາກເຫັນອະລະຫັນ ກໍຫັນເຂົ້າມາເບິ່ງຮູດັງເຈົ້າຂອງນັ້ນແຫຼະເນາະ. ເອົາ ສະມາທານ ໂອ້ ລອດແລ້ວບັດນີ້.